ܫܠܡܐ ܥܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܚܙܝܢ̈ܐ ܕܐܬܝܪܐ ܕMBSAT، ܥܡ ܚܕܐ ܬܦܩܬܐ ܕܝܠܢܝܬܐ ܒܗܘܝܐ ܠܢ ܐܕܝܘܡ. ܐܝܐ ܬܦܩܬܐ ܐܕܝܘܡ ܝܘܡܐ ܝܠܗ ܗܕܝܪܐ ܡܢܝ ܡܝܩܪܐ ܐܕܕ ܝܘܣܦ، ܗܘ ܕܝܠܗ ܚܕ ܡܢ ܗܕܡ̈ܐ ܕܦܩܕܘܬܐ ܕܓܒܐ ܕܒܢܝ̈ ܢܗܪܝܢ. ܫܠܡܐ ܥܠܘܟ ܡܝܩܪܐ. ܒܫܝܢܐ ܠܝ ܪܘܒܪܬ، ܒܣܝܡܐ ܪܒܐ ܛܠܠܘܟ ܘܒܣܝܡܐ ܪܒܐ ܩܐ MBSAT ܘܫܠܡܐ ܩܐ ܟܠܗ ܚܙܝܢ̈ܐ. ܒܣܝܡܐ ܥܙܝܙܝ. ܗܠܒܬ ܐܝܐ ܬܦܩܬܐ ܝܠܗ ܒܘܩܪܐ ܗܪ ܐܢܝ ܕܝܠܗ ܒܘܬ ܐܗܘܠܬܐ ܕܒܢܝ̈ ܐܘܡܬܐ ܕܝܠܗ ܩܘܘܡܐ ܓܘ ܐܬܪܐ ܘܓܘ ܐܩܠܝܡܐ ܦܪܝܫܐܝܬ، ܐܘܐ ܚܘܪܙܢ ܣܗܡܐ ܙܘܕܐ ܓܘܓ ܒܘܬ ܕܐܢܐ ܒܘܩܪ̈ܐ ܘܒܐܢܐ ܐܗܘܠܬܐ. ܡܫܪܢ ܚܘܪܙܝ ܘܚܠܩܬܝ ܡܢ ܡܝܩܪܐ ܐܕܕ، ܒܘܩܪܐ ܩܕܡܝܐ ܐܝܬ ܠܝ ܩܐܠܘܟ ܫܡܫܐ، ܕܐܟܝ ܕܚܙܝܐ ܝܠܗ، ܝܥܢܝ الأوضاع السياسية أو المشهد السياسي، ܐܗܘܠܬܐ ܦܘܠܝܛܝܩܝܐ ܕܒܢܝ̈ ܥܡܢ ܓܘ ܐܬܪܐ، ܦܪܝܫܐܝܬ ܒܐܝܐ فترة ܐܚܪܝܬܐ. ܒܣܝܡܐ. ܕܘܙܘܬܐ، ܝܥܢܝ ܐܗܘܠܬܐ ܕܥܡܐ ܕܝܢ ܡܢ ܒܬܪ 2003، ܐܝܬ ܗܘܐ ܚܕܐ ܣܦܪܬܐ ܩܕ ܡܢ ܒܬܪ ܡܦܠܬܐ ܕܫܘܠܛܢܐ ܕܒܥܬ ܓܘ ܥܝܪܩ، ܩܕ ܗܘܐ ܦܬܚܬܐ ܕܚܕܟܡܐ ܬܪ̈ܥܢܐ ܚܕܬ̈ܐ ܩܐ ܕܝܡܘܩܪܛܝܘܬܐ، ܩܐ ܡܬܬܐ ܕܙܕܩܐ ܠܐܝܬܘܬܐ ܘܡܘܕܘܝܐ ܒܗܝܝܘܬܐ ܐܘܡܬܢܝܬܐ ܕܝܢ، ܘܗܪ ܗܕܟ ܙܕܩܢ ܬܘܕܝܬܢܝܐ. ܐܝܢܐ ܥܠܬܐ ܕܦܫܡܬܐ ܩܕ ܐܘ ܡܢܕܝ ܕܒܪܐ ܠܗ ܡܢ 2003 ܘܠܐܟܐ، ܐܢ ܓܕܫ̈ܐ ܕܩܘܡ ܠܗܘܢ 2006 ܘܗܠ 2009، ܝܗܘܐ ܐܝܬ ܗܘܐ ܠܗ ܚܕ ܟܪ ܪܒܐ ܓܘܪܐ ܩܐ ܡܡܪܬܐ ܕܒܢܘܢ̈ܐ ܕܥܡܐ ܕܝܢ ܓܘ ܡܕܝܢܬ̈ܐ ܓܘܪ̈ܐ ܕܥܝܪܩ، ܐܝܟ ܒܨܪܐ، ܐܝܟ ܒܓܕܕ، ܐܝܟ ܡܘܨܠ ܘܟܪܟܘܟ، ܘܣܗܡܐ ܦܝܫܐ ܫܘܦܢ̈ܐ ܐܚܪ̈ܢܐ. ܘܗܘ ܓܕܫܐ ܒܘܫ ܓܘܪܐ ܝܗܘܐ ܣܦܚܬܐ ܕܕܥܫ ܥܠ ܕܫܬܐ ܕܢܝܢܘܐ ܘܬܘܬܒܘܬܐ ܕܒܢܘܢ̈ܐ ܕܥܡܢ ܬܡܐ ܓܘ ܚܕܟܡܐ ܒܪܝܐ ܕܐܬܪܐ ܘܚܕܟܡܐ ܓܘ ܓܪܒܝܐ. ܐܢܐ ܐܗܘܠܬ̈ܐ ܟܠܗ ܡܘܕ ܠܗܘܢ ܩܕ ܗܘܐ ܗܝ ܒܘܫܝܘܬܐ ܕܐܝܬ ܗܘܐ ܠܢ ܗܝܒܝ ܩܕ ܥܠ ܐܪܥܐ ܗܘܐ ܗܘܐ ܠܗ ܡܥܒܕܢܘܬܐ، ܗܘܐ ܗܘܐ ܠܗ ܫܘܦܐ ܩܕ ܐܝ ܙܘܒܢܬܐ ܝܠܗ، ܥܠܬܐ ܕܦܫܡܬܐ ܝܗܘܐ. ܘܗܪ ܒܗܝ ܥܕܢܐ ܡܠܘܐܐ ܕܡܢܝܢܐ ܥܠ ܐܪܥܐ ܝܠܗ ܩܛܪܐ، ܝܥܢܝ ܒܝܬ ܠܐ ܒܝܬ ܐܬܝ ܕܘܙ ܐܝܬܠܘܟ ܢܡܘܣܝܘܬܐ ܝܢ شرعية ܕܝܘܬ ܡܪܐ ܕܐܪܥܐ، ܐܝܢܐ ܗܪ ܒܗܝ ܥܕܢܐ ܡܢܝܢܐ ܝܠܗ ܚܕ رقم. ܡܢܝܢܐ ܕܝܗ ܨܦܝܝ ܝܠܗ. ܗܕܝܐ أرقام ܝܠܗ ܒܘܫ ܒܨܘܪܐ ܡܢ ܩܕܡܬܐ، أكيد. ܠܐ ܕܪܝ ܡܢ ܩܕܡ 2014. ܐܡܐ ܓܘ ܐܡܐ ܠܐ ܕܪܝ ܡܢ ܩܕܡ 2014. ܣܗܡܐ ܙܘܕܐ ܕܒܢܘܢ̈ܐ ܕܐܘܡܬܢ ܒܪܝܐ ܕܐܬܪܐ ܨܦܐ ܠܗܘܢ، ܡܢ ܣܒܒ ܐܗܘܠܬ̈ܐ ܠܐ ܝܠܗ ܗܘܝܐ استقرار. ܡܢ 2003 ܗܠ ܗܕܝܐ، ܐܬܪܐ ܐܚܟܝ ܫܠܝܐ ܝܠܗ ܚܕ ܬܠܬ ܫܢ̈ܐ استقرار مادي ܗܘܝܐ ܝܠܗ، استقرار أمني ܗܘܝܐ ܝܠܗ، ܐܝܢܐ ܡܚܫܒܢܬ ܠܗ ܟܠܗ ܗܠ ܐܕܝܘܡ أبداً ܠܐ ܝܠܗ ܗܘܝܐ استقرار، ܘܐܝ ضريبة ܒܘܫ ܓܘܪܬܐ ܩܡ ܝܐܟܠܝ ܝܘܚ ܐܚܢܝ ܡܣܒܒ ܝܕܥܬ ܐܬܝ ܐܡܘܬ̈ܐ ܒܨܘܪܐ ܒܡܢܝܢܐ، ܗܡܫܐ ܗܘܝ ܗܝ ܚܠܩܬܐ ܒܘܫ ܙܒܘܢ ܓܘ ܟܘܬܫܐ ܒܝܠ ܐܡܘܬ̈ܐ ܐܚܪ̈ܢܐ. ܝܥܢܝ ܡܢܕܝ ܕܒܪܐ ܠܗ ܩܕܡܝܬܐ ܟܠܗ ܒܝܠ، ܐܝܟ ܫܘ ܕܐܡܪܚ ܠܗ، الحرب الطائفية ܕܝܗܘܐ ܒܝܠ سنة وشيعة ܕعراق، ܐܚܢܢ ܝܘܚ ܗܘܐ ܗܝ ضحية ܒܘܫ ܓܘܪܬܐ. ܐܘܦ ܗܕܝܐ ܐܝܓܗ ܕܝܠܗ ܒܪܝܐ صراع قومي عربي كردي، ܗܪ ܐܚܢܝ ܦܝܫܐ ܝܘܚ ܓܘ ܦܠܓܐ ܘܦܝܫܐ ܝܘܚ ܐܢ ضحايا. ܩܐ ܒܘܬ ܗܕܟܐ ܐܗܘܠܬ̈ܐ ܕܝܢ ܒܕܘܙܘܬܐ ܡܚܝܕܐ ܙܕܩܐ ܐܢ ܡܠܬ̈ܐ ܕܝܠܗ ܡܢܝܢܐ ܕܝܗ ܒܨܘܪܐ، ܐܢܝ ܕܐܟܝ ܕܐܡܪܝ ܝܠܗ ܡܣܘܝܦܐ، ܝܠܗ ܡܚܘܡܝܐ، ܓܪܓ ܗܘܐ ܡܡܛܐ ܙܕܩܐ ܕܝܗ، ܘܝܠܗ ܙܕܩܐ ܕܝܗ. ܐܘܐ ܝܠܗ الورقة ܕܘܙ ܝܘܬ، ܝܥܢܝ ܐܡܘܬ̈ܐ ܡܚܝܕܐ ܐܝܬܠܗ ܦܘܣܩܢ̈ܐ، ܐܝܬܠܗ قرارات، ܐܝܬܠܗ ܦܬܩ̈ܐ، ܐܝܬܠܗ وثائق، ܩܕ ܥܡܐ ܐܨܠܝܐ ܐܝܬܠܗ ܗܩܘܝܬ̈ܐ، ܘܐܢ ܗܩܘܝܬ̈ܐ ܕܪܝܫܐ ܝܠܗ ܓܘܗ. ܐܝܢܐ ܡܬܬܐ ܕܐܢܐ ܙܕܩܐ ܠܐܝܬܘܬܐ ܓܘ ܚܕ ܐܬܪܐ ܠܐ ܫܠܝܐ ܡܐܟ عراق، ܝܠܗ، ܡܨܬ ܐܡܪܬ ܝܠܗ ܪܒܐ ܙܒܘܢ. ܡܢ ܩܕܡܝܬܐ ܟܠܗ ܓܪܓ استقرار ܗܘܐ، ܚܪܬܐ ܐܬܝ ܐܬ ܒܪܕܢܐ ܝܢ، ܠܐ، بالعكس، إنه ܗܘܐ ܓܕܫ̈ܐ ܫܚܝܢ̈ܐ ܘܐܡܘܬ̈ܐ ܡܚܝܕܐ ܐܬܝ ܥܒܕܝ ܚܕ فرض أمر واقع ܘܚܕ حماية ܕܐܢܝ ܐܢܫ̈ܐ ܕܝܢܐ مهددين. ܗܕܝܐ ܐܚܢܢ مرحلة ܕܝܢ ܝܠܗ تهديد بالوجود، ܝܥܢܝ ܒܥܝܚ ܠܐ ܒܥܝܚ، ܗܝܝܘܬܐ ܕܝܢ ܥܠ ܐܪܥܐ ܝܠܗ مهددة، ܡܢ ܣܒܒ ܚܙܝܐ ܝܘܚ ܓܘ ܕܫܬܐ ܡܘܕܝ ܒܪܐ ܘܠܐ ܒܣ ܬܡܐ، ܐܦ ܓܘ ܐܩܠܝܡܐ. ܐܦ ܓܘ ܐܩܠܝܡܐ ܐܢܫ̈ܐ ܕܝܢ مستمرين ܝܠܗ ܡܢ ܣܒܒ ܠܐ ܝܠܗ ܪܝܫܐ ܒܓܢܗ ܩܕ ܝܘܚ مواطنين من الدرجة الأولى، ܠܐ ܓܘ ܚܘܟܡܐ ܕܒܓܕܕ ܘܠܐ ܠܐܟܐ. ܦܐܝܐ ܐܝܬ ܠܗ ܡܥܒܕܢܘܬܐ ܓܘܪܬܐ، الوضع السياسي بشكل عام. ܫܒܩܐ ܝܠܗ ܘܩܕ ܠܐ ܗܘܐ ܠܢ ܐܝ مشاركة، ܐܝ مساهمة ܚܝܠܢܬܐ ܩܕ ܗܘܚ فعالين ܓܘܗ، ܘܠܐ ܝܠܗ ܒܣ ܓܢܝܢ، ܥܡܐ ܓܘ ܐܘܡܐ ܠܐ ܝܠܗ ܒܣ ܓܢܝܢ، ܠܐ ܦܪܡܝܬܐ ܕܫܒܒܢ ܓܘ ܐܬܪܐ، ܐܢ ܓܘ ܒܓܕܕ ܘܐܢ ܠܐܟܐ ܓܘ ܐܩܠܝܡܐ، ܠܐ ܦܪܡܝܬܐ ܩܕ ܐܚܢܢ ܐܝܟ ܥܡܐ ܟܠܕܝܐ ܣܘܪܝܝܐ ܐܬܘܪܝܐ ܝܘܚ ܚܕ ܣܗܡܐ ܐܨܠܝܐ ܡܢ ܕܐܘܐ ܐܬܪܐ، ܝܘܚ ܚܕ ܣܗܡܐ ܪܒܐ ܐܢܢܩܝܐ ܩܕ ܝܗܒܬ ܐܝ ܨܘܪܬܐ ܫܦܝܪܬܐ ܩܐ عراق، ܝܗܒܬ ܢܡܘܣܝܘܬܐ ܩܐ ܟܠ ܡܢܕܝ ܕܒܪܐ ܓܘ عراق، ܡܢ ܣܒܒ ܐܢܬ ܝܘܬ ܡܪܐ ܕܐܪܥܐ، ܘܓܪܓ ܦܝܫܝ ܚܘܡܝܐ ܙܕܩ̈ܐ ܕܝܘܟ ܘܐܢܐ ܙܕܩ̈ܐ ܡܫܪܝ ܡܢ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ ܝܡܛܝ ܗܠ ܫܩܠܬܐ ܕܦܘܣܩܢܐ ܒܘܬ ܚܘܠܩܐ، تقرير المصير، ܘܐܢܐ ܝܠܗ موجودة ܓܘ ܟܠܗ ܦܬܩܐ ܕUnited Nations ܐܝܟ ܕܡܘܕܟܪ ܠܘܟ. Okay، ܫܡܫܐ، ܐܚܢܝ ܡܢܝܢܐ، ܐܢܐ ܡܢܘܟ ܝܘܢ، ܡܢܝܢܐ ܒܨܘܪܐ ܝܠܗ ܙܚܡܬ ܝܠܗ، ܒܣ ܩܡܘ ܠܘܡܐ ܝܥܢܝ ܗܕܝܐ ܟܠܗ ܕܪܚ ܠܗ ܠܡܢܝܢܐ؟ ܠܐ، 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 ܐܢܐ ܠܐ ܝܘܢ ܗܕܟ ܒܐܡܪܐ. ܣܒܒ ܐܦ ܓܒܐ ܐܝܬ ܠܗ ܓܪܐ ܓܘ ܕܗܘ. ܐܡܐ ܓܘ ܡܚܙܝ، الفعل السياسي بصورة عامة ܝܠܗ ܙܒܘܢ ܒܪܩܘܒܠ ܓܕܫܐ ܕܓܘܪܐ ܕܗܘܐ ܠܗ. ܘܠܐ ܡܢܫܚ عراق ܠܐ ܝܗܘܐ ܒܣ ساحة ܩܐ ܕܐܢ ܛܠܢ̈ܐ ܦܘܠܝܛܝܩܝ̈ܐ ܕܝܠܗ ܓܘ ܐܬܪܐ. ܠܐ. ܐܝܬ ܗܘܐ مخططات ܒܘܫ ܓܘܪ̈ܐ، ܐܬܪ̈ܘܬܐ ܕܝܠܗ ܚܘܕܪܢܐ ܕعراق ܐܝܬ ܗܘܐ ܠܗܘܢ أجندة ܓܘܗ، ܐܬܪ̈ܘܬܐ ܓܘܪ̈ܐ، ܐܝܟ ܐܡܪܝܟܐ، ܐܝܟ اتحاد أوروبي، ܟܠܗ ܐܢܐ ܐܝܬ ܗܘܐ ܠܗܘܢ أجندات ܓܘ عراق ܡܢ ܒܬܪ 2003. ܐܢܐ أجندات ܐܝܓܗ ܕܗܘܐ ܠܗܘܢ، صراعات ܕܗܘܐ ܠܗܘܢ ܓܘ ܕܐܝܐ منطقة، ܚܠܩܬܐ ܒܘܫ ܙܒܘܢ ܐܝܟ ܕܐܡܝܪܝ ܝܘܚ ܗܘܐ ܐܚܢܝ ܕܦܥ ܠܢ ضريبة ܪܒܐ ܓܘܪܬܐ. ܐܝܓܗ ܕܝܬ ܒܐܡܪܐ ܡܢܝܢܐ، ܐܡܐ ܓܘ ܡܙܕܩܐ ܠܐ ܟܠܝ ܟܣ ܡܢܝܢܐ. ܠܐ ܟܠܝ، ܡܢ ܣܒܒ 500 ܐܢܫ̈ܐ ܐܢ ܗܘܐ ܠܘܟ ܓܘ ܚܕ ܫܘܦܐ حسب مواثيق الأمم المتحدة، ܐܢܐ ܐܢܫ̈ܐ ܐܝܬ ܠܗܘܢ حق تقرير المصير، ܝܥܢܝ ܟܡܐ ܝܠܗ ܓܘܪܐ ܐܘܐ حق، ܦ500 ܐܢܫ̈ܐ ܡܨܝ ܡܬܠܝ ܠܐܝܬܘܬܐ. ܐܝܢܐ ܡܢܝܢܐ ܓܘ ܚܕܟܡܐ تفاصيل ܝܠܗ مهم، ܝܥܢܝ ܐܝܓܗ ܕܐܣܬ انتخابات، ܐܝܓܗ ܕܠܐ ܗܘܐ ܠܘܟ ܟܘܬܐ ܓܘ ܚܕ ܫܘܦܐ، ܓܪܓ ܗܘܐ ܠܘܟ ܡܢܝܢܐ ܩܕ ܐܬܝ ܡܬܬ ܐܢ ܩܠܐ ܕܒܝܬ ܠܗ ܩܕ ܗܘܐ ܠܘܟ ܡܡܬܠܢ̈ܐ ܓܘ ܕܗܘ ܫܘܦܐ ܩܕ. ܦܐܢܐ تفاصيل ܝܠܗ ܟܠܗ. بشكل عام، وضع ܕܝܢ ܠܐ ܝܠܗ مبشر، ܐܝܟ ܕܐܡܝܪܝ ܠܐ ܝܠܗ ܡܦܨܚܢܐ، ܐܝܟ ܕܐܡܝܪܝ ܝܘܚ ܓܘ مرحلة، ܓܘ ܡܫܩܠܐ ܩܕ ܕܐܟܝ ܡܚܡܚ ܗܘ ܣܗܡܐ ܕܝܠܗ ܦܝܫܐ. ܫܡܫܐ، ܐܝܬ ܗܘܐ ܠܘܟ ܬܦܩܬܐ ܡܢ ܚܝܠܘ̈ܬܐ ܕܠܘܒܢܢܝ̈ܐ، قوات اللبنانية. ܗܠ ܚܙܝܐ ܝܘܬ ܒܐܢܐ ܐܗܘܠܬܐ ܕܐܚܪܝܐ، ܟܠ ܓܒܐ ܬܝܒܐ ܝܠܗ ܬܦܩܝܬ̈ܐ ܝܠܗ ܘعلاقات ܝܠܗ ܙܠܬܐ ܘܐܬܝܬܐ، ܡܘܕܝ ܚܫܒܐ، ܝܥܢܝ ܡܘ ܡܡܛܐ ܠܘܟܘܢ ܘܡܘ ܫܩܠܝܬܘܢ؟ ܝܥܢܝ ܚܫܒܬ ܐܢ ܡܨܝ ܗܝܪܝ ܠܗ ܒܢܝ̈ ܐܘܡܬܢ ܠܐܟܐ، ܝܥܢܝ قوات لبنانية؟ ܐܓܪܬܐ ܐܝܬ ܗܘܐ ܠܢ ܡܢ قوات لبنانية ܩܐܠܢ، ܘܠܐ ܒܣ ܩܐܠܢ، ܚܫܒܢ ܬܦܝܩܐ ܝܠܗ ܒܟܠ، ܠܐ ܚܫܒܢ، ܬܦܝܩܐ ܝܠܗ ܒܟܠ ܓܒ̈ܐ. ܚܙܝܐ ܝܠܗ ܐܢܝ ܣܗܡܐ ܒܘܫ ܙܘܕܐ ܡܢ ܒܬܪ مؤتمر بروكسل، ܚܙܝܐ ܝܠܗ ܩܕ ܗܘܐ ܠܗ ܦܘܪܫܘܢܝܐ ܓܘ ܬܚܡܢܝܬ̈ܐ ܕܓܒ̈ܐ. ܗܘܐ ܠܗ اصطفافات ܦܪ̈ܝܫܐ. ܐܢܝ ܡܢ منطلق ܩܕ ܡܚܡܝܬܐ ܕܣܘܪܝܬܘܬܐ ܕܝܠܗ ܦܝܫܐ ܓܘ Middle East، ܓܘ الشرق الأوسط، ܣܒܒ ܪܓܫܐ ܝܠܗ ܩܕ ܐܢܝ مصير ܕܣܘܪܝܐ ܓܘ ܠܘܒܢܢ ܘܡܫܝܚܝ̈ܐ ܓܘ ܠܘܒܢܢ ܝܠܗ ܐܣܝܪܐ ܒمصير ܕܡܫܝܚܝ̈ܐ ܓܘ عراق ܘܓܘ ܣܘܪܝܐ. ܐܝܟ ܡܫܝܚܝ̈ܐ ܝܥܢܝ. ܐܝܟ ܡܫܝܚܝ̈ܐ، ܐܝܟ ܡܫܝܚܝ̈ܐ. ܦܐܢܝ ܐܬܝܐ ܝܠܗ ܐܡܪܐ ܝܠܗ ܩܐܠܢ ܐܚܢܢ مستعدين ܝܘܚ ܩܕ ܗܝܪܬܐ ܡܘܕܝ ܒܥܝܬܘܢ ܡܩܕܡܚ ܩܐ ܡܩܪܒܬܐ ܕوجهات النظر. ܩܐ ܐܦܢ ܗܘܝܐ ܚܕ مؤتمر ܝܬܒܝ ܟܠܗ ܓܒ̈ܐ، ܘܐܢܝ ܒܕܘܙܘܬܐ ܠܐ ܐܡܝܪܗܘܢ ܟܠܗ ܓܒ̈ܐ، ܐܡܝܪܗܘܢ ܐܢ ܓܒ̈ܐ ܕܐܝܬ ܠܗܘܢ ܚܝܠܐ ܥܠ ܐܪܥܐ. ܠܐ ܝܠܗ ܡܘܬܒܐ معايير ܩܐ ܡܢܝ ܗܘܐ موجود ܓܘ ܕܗܘ حوار، ܐܝܢܐ ܬܚܡܘܢ ܐܢܝ ܠܐ ܡܘܬܒ ܠܗ، ܠܐ ܡܘܬܒ ܠܗ. ܝܥܢܝ ܐܝ ܗܡܙܡܬܐ ܕܐܢܝ ܝܗܘܐ ܠܐ ܡܘܬܒ ܠܗ، ܐܡܝܪܗ ܡܬܚ معايير ܚܪܬܐ. ܝܥܢܝ ܒܨܠܡܢܬܝ ܝܠܗ، ܒܠܟܐ ܐܢ ܓܒ̈ܐ ܕܐܝܬ ܠܗܘܢ ܗܕܡ̈ܐ ܓܘ برلمان، ܐܢ ܓܒ̈ܐ ܕܝܢܐ ܡܫܘܬܦ̈ܐ، ܡܢܝܢܐ ܓܘܪܐ، ܝܥܢܝ ܡܢܝ ܕܐܝܬ ܠܗܘܢ ܝܘܩܪܐ ܥܠ ܐܪܥܐ. ܠܐ ܒܣ عناوين. ܝܥܢܝ ܐܝܬܠܢ ܪܒܐ ܓܒ̈ܐ ܝܬܬܐ ܝܠܗ عناوين، ܠܐ ܚܫܒܢ ܐܢܝ ܒܟܠܝ ܟܣܠܗ. ܦܐ ܝܗܘܐ ܒܕܘܙܘܬܐ ܒܥܝ ܡܗܝܪܝ، ܐܚܢܢ ܡܢ ܓܒܢ ܐܡܝܪܐ ܝܘܚ ܐܚܢܢ ܝܘܚ مستعدين ܘܗܙܪ ܝܘܚ ܗܡܫܐ ܩܐ ܟܠ ܚܕ ܦܥܠܐ ܝܢ ܟܠ ܚܕ فعل ܡܩܪܒ وجهات النظر ܘܦܠܛܚ ܒܚܕ خطاب سياسي موحد، ܚܕ ܬܚܡܢܬܐ، ܣܙܓܪܬܐ ܕܚܕ ܬܚܡܢܬܐ ܡܢ ܚܕܕܐ، ܐܚܢܢ ܝܘܚ حاضر. ܐܝܬ ܗܘܐ ܠܢ ملاحظة ܓܘ ܚܕܟܡܐ تفاصيل إنه ܐܘ ܫܘܦܐ ܕܐܘܐ مؤتمر ܐܝܟܐ ܗܘܐ، ܓܘ ܠܒܢܢ، ܓܘ عراق، ܐܝܬ ܗܘܐ ܠܢ ܬܚܡܢܝܬ̈ܐ، ܩܡ ܡܡܛܚ ܠܗ ܩܐܠܗ. ܐܝܢܐ بصورة عامة ܐܢܐ ܚܫܒܢ ܨܦܝܝ ܗܘܐ ܬܚܡܢܬܐ ܡܢ ܚܕܟܡܐ ܚܘܪ̈ܢܐ ܕܝܢܐ ܥܒܝܪ̈ܐ ܓܘ ܚܕ ܢܣܝܢܐ ܓܘܪܐ، ܓܘ ܚܕ ܦܠܫܐ ܒܝܠ ܚܕܕܐ، ܚܬܪ̈ܘܬܐ ܘܦܠܝܛܐ ܝܠܗ ܒܚܕܟܡܐ نتائج، ܐܡܪܐ ܝܠܗ ܩܕ ܐܦ ܐܚܬܘܢ ܓܪܓ ܗܘܝܬܘܢ ܚܝܬܐ ܩܕ ܡܛܝܬܘܢ ܠܚܕܟܡܐ نتائج، ܘܓܘܣ ܝܠܗ ܕܘܙ ܝܥܢܝ. ܦܐ ܐܚܢܢ ܐܡܝܪܚ ܠܗ ܝܘܚ حاضر. ܗܠ ܗܕܝܐ ܝܗܘܐ ܓܘ طور ܕܕܘܪܫܐ، ܐܢܐ ܠܐ ܐܡܪ ܠܘܡܕܐ، ܝܗܘܐ ܡܬܚܡܢܬܐ ܚܕ ܡܢܗ إنه ܗܘܝ ܠܘܡܕܐ. المهم ܗܘܝ ܚܕ ܬܦܩܬܐ ܡܢ ܟܠܗ ܓܒ̈ܐ ܘܡܢܗ ܗܘܝ ܚܝܠܘܬ̈ܐ ܠܒܢܢܝ̈ܐ ܩܕ ܡܩܪܒܬܐ ܕܬܚܡܢܝܬ̈ܐ ܠܚܕܕܐ. ܡܝܩܪܐ ܥܕܕ، ܐܝܟ ܚܙܐ ܠܘܟ ܒܐܢܐ ܝܘܡܢ̈ܐ ܕܦܝܬ ܠܗܘܢ، إقالة مدير ناحية ܕܐܠܩܘܫ، إقالة مدير ܦܚܠܬܐ قائم مقام ܬܠ ܟܐܦܐ، ܡܝܩܪܐ ܒܣܡ ܒܠܘ. ܡܝܩܪܐ ܒܣܡ ܒܠܘ إقالة ܕܝܗ ܠܐ ܫܩܠ ܠܗ ܐܝ صدى ܚܝܠܢܐ، ܐܚܢܝ أكيد ܕܪܩܘܒܠ ܝܘܚ. ܟܠܢ ܕܪܩܘܒܠ ܝܘܚ، ܣܒܒ ܟܠܝܐ ܝܠܗ إرادة ܕܒܢܝ̈ ܐܘܡܬܢ، ܝܥܢܝ، ܠܐ ܒܪܝܬܝ ܫܩܠܬ ܠܝ ܘܡܝܬܚ ܐܚܪܢܐ ܟܠ ܪܫܘܟ. ܐܝܢܐ ܩܡܘ ܠܐ ܫܩܠ ܠܗ ܗܘ صدى ܕܫܩܠ ܠܗ، مع العلم قائم مقام، ܝܥܢܝ منصب ܕܝܗ ܒܘܫ ܚܝܠܢܐ ܝܠܗ، ܠܐ ܫܩܠ ܠܗ ܕܐܟܝ ܫܩܠ ܠܗ مدير ناحية ܕܐܠܩܘܫ. ܐܘ ܐܝܟܐ ܝܠܗ ܗܘ ܡܠܘܐܐ، ܝܥܢܝ ܩܡܘ ܠܐ ܚܙܐ ܠܢ ܐܝ صدى ܚܝܠܢܐ؟ ܐܢܐ ܚܫܒܢ موضوع ܝܗܘܐ ܓܘ أدوات ܕأحزاب، ܟܡܐ ܡܨܐ ܠܗ ܩܡ ܡܘܦܠܚ ܠܗ. طبعا، ܐܢܬ ܝܕܥܬ إقالة مدير ناحية ܕܐܠܩܘܫ ܘإقالة قائم مقام ܬܠ ܟܐܦܐ ܡܝܩܪܐ ܒܣܡ ܒܠܘ، ܝܗܘܐ ܚܕ استهداف واضح ܩܐ ممثلين شعب ܕܝܢ، ܐܢܝ ܕܒܝܕܥܝܐ ܝܠܗ ܓܒܐ ܕܫܘܠܛܢܘܬܐ ܠܐܟܐ، حزب الديمقراطي الكردستاني، ܩܕ ܠܐ ܡܨܐ ܡܓܘܓ ܐܢܐ أجندة ܕܒܥܐ ܠܗ ܓܘ ܕܗܝ مرحلة ܕܝܠܗ ܐܬܝܐ ܓܘ ܕܐܢܐ مناطق، ܓܘ ܕܫܬܐ ܕܢܝܢܘܐ ܘܐܢܐ ܐܢܫ̈ܐ موجودين. ܩܐ ܒܘܬ ܗܕܟܐ ܡܘܦܠܚ ܠܗ ܐܢ أدوات ܕܐܝܬ ܠܗ ܓܘ مجلس ناحية ومجلس قضاء ܩܐ إقالة ܕܝܗ. ܘܡܘܚܙܐ ܠܢ ܟܠܬܢ ܡܢ ܕܐܝܐ، ܘܗܘ ܝܘܡܐ، وطبعا، ܡܨܐ ܠܗ بسبب أغلبية ܕܐܝܬ ܠܗ ܓܘ مجالس، سواء ܡܢ ܕܣܢܝ̈ܐ، ܝܢ ܡܢ شبك، ܝܢ ܡܢ ܣܘܪ̈ܝܐ ܕܝܢܐ ܟܠܝܐ ܡܢܗ. ܡܘܚܙܝܐ ܠܢ ܐܝܐ ܒܓܠܝܘܬܐ، ܘܗܘ ܝܘܡܐ، ܝܥܢܝ ܡܢ المفارقات ܕܝܠܗ ܩܕ محافظ كركوك ܐܡܪܐ ܝܠܗ برلمان العراقي ܓܘ إقالة ܕܝܗ ܡܘܚܙܐ ܠܗ، ܥܒܕ ܠܗ، ܡܘܓܘܓ ܠܗ قرار ܕܝܗ ܓܘ برلمان بسبب الأغلبية ضد الأقلية. ܗܝܓܗ أوكي ܐܚܘܢܝ، ܐܚܬܘܢ ܩܡܘ ܠܐ ܝܬܘܢ نفس الممارسات ܥܒܕܐ ܪܫܢ ܓܘ ܕܫܬܐ ܕܢܝܢܘܐ؟ ܠܐ ܗܪ نفس الممارسات ܥܒܕܐ ܝܬܘܢ ܠܗ، ܡܓܘܓܐ ܝܬܘܢ قرار الأغلبية على الأقلية. ܬܐܬܢ الموضوع الإعلامي ܕܗܡܙܡ ܠܘܟ ܒܣܗ، ܪܒܐ ܕܘܣ ܝܘܬ، ܫܩܠ ܠܗ صدى ܒܘܫ ܙܘܕܐ ܡܢ ܣܒܒ ܐܝܬ ܗܘܐ ܟܠܝܬܐ ܓܘ ܐܠܩܘܫ ܒܘܬ موضوع ܕإقالة مدير ناحية، ܘܐܦ موضوع ܕقائم مقام. ܐܚܢܢ ܐܝܟ ܓܒܐ ܠܐ ܒܥܐ ܠܢ، ܘܐܦ ܓܘ أدوات ܕܝܢ ܠܐ ܝܠܗ ܡܚ ܓܒ̈ܐ ܐܚܪ̈ܢܐ، ܐܝܐ ܩܕ ܗܘܚ واضحين وصريحين، موضوع الإعلامي. ܦܟܠܬܢ ܡܢ مدير ناحية، ܘܝܗܘܐ ܗܪ ܓܘ ܕܗܘ system، ܝܥܢܝ ܠܝܬ ܚܕ ܡܢܕܝ ܦܪܝܫܐ. ܐܝܓܗ ܕܐܬܝ ܐܡܪܬ ܨܠܒܬܐ ܕܐܢܝ ܐܢܫ̈ܐ، ܡܦܠܛܬܐ ܕܡܫܬܐܠܢ̈ܐ ܕܕܘܟܬܢܝܬܐ ܕܐܠܩܘܫ ܝܢ ܬܪܘܣܬܩܐ ܕܬܠ ܟܐܦܐ، ܗܪ ܝܠܗ ܗܘ. ܗܝܓܗ ܫܡܢ̈ܐ ܗܘܝ ܦܪ̈ܝܫܐ، ܡܨܝܬܐ ܐܢܐ ܗܘܐ ܠܗ، ܟܠܗ ܝܠܗ ܚܕ package. ܒܘܬ ܡܘܕܝ؟ ܒܘܬ إقالة قائم مقام. صفقة ܒܪܩܘܒܠ ܡܘ؟ ܝܥܢܝ، ܐܢܝ تهم ܝܠܗ، نفس التهم ܝܠܗ، ܩܕ ܬܪܝ ܬܢܝ بالفساد وباللي لا، لا، بالعكس. ܝܥܢܝ، صفقة ما بين قائم مقام والإقالة ܕܝܗ، ܒܣ تهم فساد ܠܐ ܦܬܚܝ. ܠܐ، ܠܐ ܝܠܗ ܗܕܟ ܪܒܝ. أصلا الأجوبة ܕܚܙܝܬ ܠܗ، أسئلة ܕܝܠܗ ܡܩܪܘܒܐ، ܗܝܟ ܠܝܬ ܓܘܗ موضوع ܕفساد. ܚܕ ܡܢܗ ܝܠܗ إنه ܐܬܝ ܩܡܘܕܝ ܥܒܕܐ مخالفة أمر رئيس الوزراء ܦܬܚܐ ܝܘܬ مكتب ܕܝܘܟ خارج المحافظة. ܘܐܝܐ ܠܐ ܝܠܗ، ܝܥܢܝ مكتب ܕܝܠܗ ܓܘ ܐܠܩܘܫ ܠܐ ܝܠܗ خارج المحافظة. ناحية ܐܠܩܘܫ ܝܠܗ تابع قضاء ܬܠ ܟܐܦܐ. ܐܝ ܕܬܪܝ ܩܡܘ ܠܐ ܝܬ ܝܗܒܐ ܐܬܝ ܐܘܪܚܐ ܩܐ NGOs ܩܕ ܦܠܚܝ ܓܘ ܬܠ ܟܐܦܐ؟ ܩܡܘ ܠܐ ܝܬ ܡܕܘܡܐ ܓܘ ܬܠܟܐܦܐ؟ ܡܢ ܕܐܢܐ ܡܢܕܝܢ̈ܐ. ܠܝܬ ܚܕ موضوع ܕفساد. ܐܝ موضوع ܕفساد ܝܗܘܐ ܥܬܝܩܬܐ 2014، ܘܐܬܐ ܠܗ لجنة تحقيقية ܘܦܠܛ ܠܗ ܪܒܝ ܒܣܡ بريء ܡܢܗ ܕܝܗ ܘܕܥܪܗ ܚܕ ܓܗܐ ܐܚܪܬܐ ܠܫܘܦܐ. ܐܡܐ ܐܢ ܕܗܕܝܐ ܗܝܟ علاقة ܠܝܬ ܠܗܘܢ بموضوع الفساد. ܝܠܗ ܐܢܐ ܡܒܝܘܢܐ ܩܕ ܝܠܗ فبركة ܕܚܕܟܡܐ أسئلة ܩܐ إقالة ܕܝܗ. ܩܐ إقالة ܕܝܗ. ܗܘ ܡܢܕܝ ܒܘܫ ܡܦܫܡܢܐ ܝܠܗ ܩܕ إنه مجلس، ܐܝܓܗ ܕܐܬܝ ܛܠܒܬ ܡܢ قايمقام، ܐܬܝ ܘسلطة ܓܘ ܕܗܝ منطقة، ܛܠܒܬ ܡܢܗ ܕܝܗ ܩܡܘ ܠܐ ܝܬ ܡܕܘܡܐ ܓܘ ܬܠܟܐܦܐ، ܠܐ ܐܢܬ ܓܪܓ ܐܘܪܚܐ ܦܬܚܬ ܠܗ ܩܕ ܐܢܫ̈ܐ ܕܥܪܝ ܓܘ ܬܠܟܐܦܐ ܟܠܗ، ܩܕ ܗܘܐ مقر ܕܝܗ ܒܣ ܓܘ ܬܠܟܐܦܐ. ܒܘܫ ܙܘܕܐ ܡܢ 75 ܡܢ ܓܘ 100 ܡܢ ܐܢܫ̈ܐ ܕقضاء ܬܠܟܐܦܐ ܝܠܗ مهجرين ܠܐܟܐ. ܠܐ ܡܨܝ ܨܠܝ ܬܠܟܐܦܐ. ܐܢܐ ܐܝܟܐ ܒܬ ܥܒܕܝ مراجعات، ܐܝܟܐ ܒܬ ܐܙܠܝ، ܘܪܩܐ ܕܝܗ ܡܢܝ ܡܓܘܓܠܗ. فمجبور ܝܗܘܐ قايمقام ܩܕ ܗܘܐ ܗܘܐ ܠܗ ܚܕ مكتب ܓܘ ܐܠܩܘܫ، ܓܘ ܐܠܩܘܫ. ܘܐܙܠ ܗܘܐ ܐܘܦ دوام ܓܘ ܬܠܟܐܦܐ. ܐܝܢܐ ܠܝܬ مخالفة ܩܐ أمر رئيس الوزراء. أمر رئيس الوزراء ܩܐ ܡܢܝ ܝܗܘܐ؟ ܩܐ ܕܐܢ، ܩܐ محافظة، ܩܐ دوائر ܕܝܢܐ ܦܬܝܚܐ ܓܘ ܐܪܒܝܠ، ܓܘ ܕܗܘܟ، ܓܘ سليمانية. ܩܐ ܕܐܢܝ ܝܗܘܐ أمر، ܠܐ ܝܗܘܐ ܩܐ ܕܐܢܝ، ܒܣ ܡܒܝܘܢܐ مجلس القضاء ܠܐ ܝܗܘܐ ܦܪܝܡܐ ܪܒܐ ܨܦܝܝ، ܝܢ ܝܗܘܐ ܦܪܝܡܐ، ܐܝܢܐ ܐܚܟܝ ܝܗܘܐ ܩܕ ܡܓܘܓ ܗܘܐ ܐܢܐ ܫܘܐܠ̈ܐ. ܘܗܠܐ ܠܐ ܟܐ ܡܛܝ، ܝܥܢܝ ܦܪܩ ܠܗ ܩܨܬ؟ ܠܐ ܝܠܗ ܦܪܩܬܐ 100 ܓܘ 100، ܣܒܒ ܐܢܝ إجراءات قانونية ܝܠܗ ܝܕܥܬ ܠܗ ܐܬܝ. ܣܒܒ ܡܬܒ ܠܗ. ܠܐ، ܐܢܝ ܡܬܬܐ ܝܠܗ ܚܕ ܡܢܕܝ ܦܪܝܫܐ، ܐܘ ܝܠܗ مخالفة. أصلاً ܡܬܬܐ ܝܠܗ مخالفة، ܡܢ ܣܒܒ ܩܕ ܓܪܓ قرار ܦܠܛ ܡܢ محكمة الإدارية، ܗܝܓܗ ܐܝܬ ܠܗ حق مجلس القضاء ܡܬܒ ܚܕ ܐܚܪܢܐ ܫܘܦܐ ܕܝܗ. ܐܚܪܢܐ إجراءات ܝܠܗ. ܐܬܝ ܓܪܓ ܩܕܡܝܬ ܟܠ ܡܩܕܡܬ طعن، ܗܘ طعن ܕܝܘܟ كشخص متضرر، ܓܘܝܓܐ ܝܠܗ إجراءات، ܘܐܦ مدير ناحية ܐܝܕܢ ܓܘܝܓܐ ܝܠܗ إجراءات، مدير ناحية ܡܛܝܬܐ ܠمحكمة، ܕܪܒܝ ܒܣܡ ܗܕܝܐ ܣܒܒ ܒܘܫ ܕܪܢܓܬܐ ܗܘܐ ܝܕܥܬ ܐܬܝ، ܩܐ مدة قانونية ܝܠܗ، ܡܓܘܓܬ ܐܠܗ، ܡܢ ܒܬܪ ܕܥܒܕܝ ܠܗ رد مظلومية مجلس المحافظة، ܗܝܓܗ ܡܨܬ ܐܙܠܬ ܐܬܝ المحكمة الإدارية. ܘܟܠ ܐܢܐ خطوات ܐܚܪ̈ܢܐ ܝܠܗ خارج صلاحيات ܠܐ ܕمجلس ܘܠܐ ܕمحافظة. ܗܠ ܐܝܓܗ ܕܦܠܛ قرار ܕمحكمة الإدارية ܩܕ ܐܝܐ إقالة ܝܠܗ صحيحة ܝܢ ܠܐ ܝܠܗ صحيحة، ܗܝܓܗ ܐܬܝ ܡܨܬ ܫܩܠܬ إجراءات ܐܚܪ̈ܢܐ ܘܡܬܒܬ بدائل ܩܐ ܕܐܢܝ ܐܢܫ̈ܐ. كتلة مسيحية، كتلة ܡܫܝܚܝܬܐ، ܩܪܝܡܐ ܝܠܗ تأييد قضائي. ܝܠܗ تصريح الدكتور سرود ܓܘ اليوم العرب، عرب اليوم، جريدة، صحيفة، إنه ܟܣܝܒܐ ܝܠܗ تأييد قضائي التغيير الديموغرافي ܓܘ ܦܢܝ̈ܬܐ ܘܡܬܘ̈ܬܐ ܕܒܢܝ̈ ܥܡܢ. ܗܪ ܓܘܓܐ ܝܠܗ ܡܢܕܝ. ܠܝܬ ܫܘ تغيير ܘܠܝܬ ܫܘ، ܝܥܢܝ. زين، ܪܒܝ. ܐܘ ܡܠܘܐ ܫܘܚܠܦ. تحديداً ܡܫܝܚܝܬܐ، ܝܥܢܝ. على كل، المصطلح ܗܕܝܐ ܥܠܬܐ ܕܦܫܡܬܐ ܝܠܗ. ܐܚܢܢ ܪܒܐ ܓܗ̈ܐ. ܣܒܒ ܐܚܬܘܢ ܐܢܐ ܝܕܥܢ دائماً محافظين ܝܬܘܢ ܠܫܡܐ. 100 ܓܘ 100، ولا زال محافظين ܠܫܡܐ. ولا زال. ܒܣ ܓܘ صحف ܘܓܘ إعلام ܨܠܐ. صحف ܐܢܝ ܗܕܝܐ، مع الأسف، ܡܢܕܝ ܕܒܪܐ ܠܗ، ܩܕ ܦܝܫܠܗ ܓܘܓܐ ܘܝܠܗ خلل ܡܢ ܓܒ̈ܐ، ܐܢܝ ܓܒ̈ܐ ܐܢ ܕܡܦܠܚܝ المصطلح المسيحي. ܥܕܬܐ ܝܠܗ ܡܢܗ. تصريح مثلاً ܕܝܘܟ ܝܠܗ. ما يخالف. For example، ܐܝܓܗ ܕܐܬܝ ܒܐܡܪܬ ܐܢܐ ܫܡܝ ܝܠܗ ܐܘܐ. ܐܝܓܗ ܕܐܬܝ ܐܡܪܬ، حتى ܐܢ ܐܡܪܬ ܗܕܝܐ ܐܕܝܘܡ الكلدو آشوري السرياني، ܪܒܐ صحف ܡܨܠܘܝܐ ܝܠܗ المسيحي، ܣܒܒ ܐܝ ܝܠܗ ܒܘܫ معروف ܓܘ شارع العراقي، ܒܝܬ ܠܒܝܬ ܗܕܝܐ. ܣܒܒ ܝܠܗ ܦܝܫܠܗ، ܠܐ، ܠܐ، المسيحية ܠܐ ܥܒܝܕ ܠܗ تبني. ܠܐ، الكلدو آشوري سرياني. كلدو آشوري، ܡܦܠܚܚ ܡܢ ܕܝ كلدو آشوري سرياني، ܒܣ ܒܙܘܕܐ ܝܠܗ الكلدو آشوري، ܡܢ منطلق مؤتمر 2003، ܣܒܒ ܐܝܬ ܗܘܐ إجماع قومي ܐܠܗ ܕܝܗ. ܐܝܬ ܗܘܐ إجماع قومي، ܘܝܘܚ مع إجماع قومي قادم. ܟܠ ܡܢܕܝ ܕܗܘܐ تسمية، ܐܚܢܢ ܒܬ ܗܘܚ ܡܢ ܕܝܗ، ܠܐ ܡܬܚ ܠܗ ܪܒܐ ܩܛܪܐ ܓܘ، ܐܝܬܠܢ أساسيات ܒܙܘܕܐ ܡܢ موضوع التسمية. ܦܐ ܐܝ كتلة، 100 ܓܘ 100، ܝܥܢܝ، دكتور سرود ܚܝܫܐ ܝܠܗ القضاء ܘܫܟܝܐ ܝܠܗ الحكومة ܩܕ ܠܐ ܝܬܘܢ ܡܢܦܘܕܐ فقرات ܕܝܠܗ موجودة ܓܘ قانون حماية الأقليات ܕܝܠܗ ܥܒܝܕܐ إقرار 2015. المحكمة ܡܘܕܪܬ ܠܗ جواب ܩܕ ܥܒܝܕܬܐ ܝܠܗ مخاطبة حكومة إنه ܐܚܬܘܢ ܩܡܘ ܠܐ ܝܬܘܢ ܥܒܕܐ ܒܕܐܢܝ تفعيل ܕܐܢܝ قرارات، ܘܐܬܝ ܝܕܥܬ 100 ܓܘ 100، حكومة الإقليم ܠܝܬ ܠܗ نية ܩܐ حل ܕܐܢܝ مواضيع. ܝܥܢܝ نية ܠܝܬ، ܠܐ إمكانية ܠܝܬ. ܝܥܢܝ ܡܘ ܦܪܩ ܠܗ ܗܕܐ؟ ܠܐ، ܠܐ ܝܠܗ ܦܪܝܩܐ. مطالبات ܝܠܗ مستمرة ܘܓܘ ܕܐܢܝ تفاصيل. ܠܐ، ܗܕܟ ܝܠܗ. ܪܒܝ ܥܙܝܙܐ، موضوع التغيير الديموغرافي، موضوع التغيير الديموغرافي ܝܠܗ أساسي ܛܠܠܢ. ܝܠܗ أساسي. ܩܡܘ؟ ܡܢ ܣܒܒ ܐܬܝ ܐܢ ܐܪܥܐ ܠܐ ܗܘܐ ܠܘܟ، ܐܢ ܐܪܥܐ ܦܝܫ ܫܩܝܠܬܐ ܡܢܘܟ، ܐܘܐ ܝܠܗ ܚܕ جزء ܪܒܐ أساسي ܡܢܗ. ܠܐ ܒܣ موضوع ܕمطالبات، وإنما ܟܠܝܬܐ ܟܠܝܐ ܝܘܚ. مظاهرات ܦܠܝܛܐ ܝܘܚ ܩܡ ܬܪܥܐ ܕܦܪܠܡܢ، ܡܘܫܡܥܚ ܩܐ ܕܘܢܝܐ ܩܕ ܐܝܬ تغيير ديموغرافي. ܘܗܘܝܐ ܝܠܗ ܚܕܟܡܐ حلول جداً بسيطة لا تذكر ܓܘ موضوع التغيير الديموغرافي، ܐܝܢܐ ككل، كملف ܝܠܗ عالق ܗܠ ܗܕܝܐ، ܘܝܘܚ مستمرين بالضغط ܐܠܗ ܕܝܗ، ܘܐܝܬܠܢ نماذج ܪܒܐ ܝܠܗ فقط قرار، ܝܥܢܝ ܠܐ ܝܠܗ ܣܢܝܩܬܐ ܩܕ ܐܬܝ خصصت ܚܕܟܡܐ مبالغ ܓܘܪ̈ܐ ܩܐ تعويض ܕܐܢܐ ܐܢܫ̈ܐ، ܝܢ ܩܐ تعويض ܕܐܢܐ، ܠܐ، ܝܠܗ فقط قرار سحب ܝܕ ܚܕܟܡܐ ܐܢܫ̈ܐ ܡܢ ܐܦܪܐ ܒܕܐܪ. وأمثلة ܝܠܗ ܪܒܐ. ܚܕܟܡܐ ܡܢ قرارات محاكم ܐܝܬܢ تنفيذ ܠܝܬ ܗܘܝܐ. ܐܢܐ ܟܠܗ ܝܠܗ مآخذ. ܐܝܓܗ ܕܩܪܡ ܠܘܟ ܗܘ تأييد، ܝܥܢܝ ܒܓܘܓܝ. ܐܢ قرارات ܓܪܓ ܠܐ، تنفيذ ܠܝܬ ܪܒܝ، ܠܐ، أعلى سلطة ܓܘ ܐܬܪܐ ܓܪܓ ܗܘܝܐ القانون، ܠܐ، القضاء. ܐܝܓܗ ܕقضاء ܠܐ، ܐܝܬܠܢ قرارات ܩܡ ܥܕܢܐ، ܒܒܝܕܐ ܝܠܗ قرار ܕܝܗ ܪܒܐ ܥܬܝܩܐ ܝܠܗ. قضاء ܐܡܪܐ ܝܠܗ ܩܕ ܐܘܐ ܐܦܪܐ ܝܠܗ ܕܣܘܪ̈ܝܐ. ܐܢܫ̈ܐ ܒܒܝܕܐ. ܠܝܬ قرار، ܠܝܬ تنفيذ ܡܢ ܕܝܗ، من حكومة المحلية ولا من حكومة الإقليم. موضوع ܝܠܗ ܨܠܒܛܐ ܪܒܝ، موضوع ܝܠܗ تعنت، ܘܠܐ ܝܠܗ ܥܒܕܐ حلول. ܝܥܢܝ ܐܟܐ ܝܠܗ موضوع، ܠܐ ܝܠܗ موضوع إنه ܐܬܝ القضاء ܡܢܘܟ ܝܠܗ ܝܢ ܠܐ ܝܠܗ ܡܢܘܟ، ܠܐ. ܐܝܬܠܘܟ إجراءات قانونية ܒܓܘܫܬܐ ܒܗ، ܘܐܝܬܠܘܟ إجراءات على ܐܪܥܐ. ܝܥܢܝ ܦܠܛܬܐ ܕمظاهرة، ܐܝܓܗ ܕܦܠܛ ܠܗ ܐܢܫ̈ܐ ܕܢܗܠܐ، ܝܗܘܐ ܚܕ ܓܕܫܐ ܪܒܐ ܓܘܪܐ. ܐܦܢ ܗܘܐ ܡܢܝܢܐ ܒܨܘܪܐ ܡܢ ܣܒܒ ܠܐ ܩܒܠ ܠܗܘܢ ܟܠܗ ܐܢܫ̈ܐ ܡܛܝ، ܒܣ ܕܘܢܝܐ ܡܫܘܪܐ ܠܗ ܓܫܘܩܐ ܠحكومة الإقليم، إنه ܐܚܬܘܢ ܚܙܚ ܝܬܝܬܘܢ ܝܡܪܝܬܘܢ ܕܘܢܝܐ ܒܗܪ ܝܠܗ. ܐܢܐ ܣܘܪ̈ܝܐ ܒܚܝܐ ܝܠܗ ܚܝܘܬܐ ܪܒܐ ܒܣܝܡܬܐ، ܘܟܠܗ ܙܕܩ̈ܐ ܕܝܗ ܝܠܗ ܡܘܬܝܐ ܠܐܝܬܘܬܐ، ܚܙ ܐܢܐ ܐܢܫ̈ܐ ܩܡܘܕܝ ܝܠܗ ܦܠܛܐ مظاهرة. ܦܪܡܘܝܬ ܠܝ؟ ܐܚܢܢ ܗܕܝܐ ܫܘܠܢ ܡܘܕܝ ܓܪܓ ܗܘܐ؟ ܩܐ ܕܐܢ ܕܘܠܝܬ̈ܐ، ܝܢ ܕܐܢ ܐܡܘܬ̈ܐ ܕܝܢܐ ܡܗܝܘܪܐ ܩܐ ܚܘܟܡܐ ܕܐܩܠܝܡܐ، ܡܢ ܣܒܒ ܚܘܟܡܐ ܕܐܩܠܝܡܐ ܗܝ ܨܘܪܬܐ وردية ܣܘܕܢܬܐ ܩܠܐ ܠܐ ܝܠܗ ܩܠܗ، ܓܪܓ ܐܡܪܚ ܠܗ ܩܕ ܐܝ ܠܐ ܝܠܗ ܗܕܟܐ، ܘܡܓܪܘܒܐ ܝܘܚ ܡܪ ܠܗ ܘܗܘܝܐ ܝܠܗ ܚܕܟܡܐ ܡܢܕܝܢ̈ܐ. ܐܦ ܗܘ ܒܝܬܐ ܕܩܡ ܬܠܚܝ ܠܗ ܓܘ ܢܗܠܐ، ܐܢ ܠܐ ܗܘܐ ܗܘܐ بضغوطات ܕأمم متحدة وقنصليات ܓܘ إقليم، ܐܢܐ ܚܫܒܢ ܚܘܟܡܐ ܕܐܩܠܝܡ ܠܐ ܫܩܠ ܗܘܐ ܠܗ ܗܘ قرار. ܐܝܢܐ ܐܝܬ ܗܘܐ ضغط ܪܒܐ ܓܘܪܐ ܘܝܕܥܚ ܩܕ إنه ܐܘܐ ܓܪܓ ܦܪܩ ܐܘܐ ܡܠܘܐܐ، ܓܪܓ ܥܒܕܝܬܘܢ ܠܗ حل، ܘܐܢ ܐܚܪܢܐ ܒܬ ܐܬܝ تباعاً ܪܒܝ، ܐܢ ܐܚܪܢܐ ܒܬ ܐܬܝ تباعاً. قضاء ܓܘ إقليم عادل ܝܠܗ؟ ܠܐ ܚܫܒܢ. بالنسبة ܠشعب ܕܝܢ ܠܐ، تحديداً ܓܘ موضوع التغيير الديموغرافي. ܝܥܢܝ ܐܬܝ ܗܕܝܐ ܦܠܚܐ ܝܬܘܢ ܒܣ ܐܝܢܐ ܟܘ تغيير ܠܝܬ ܝܢܐ، ܗܪ ܙܠܐ ܕܐܟܝ ܚܫܐ ܝܠܗ بسبب تعنت حكومة الإقليم. ܠܐ، ܝܥܢܝ ܚܫܒܢ استمرارية ܠܝܬ ܗܘܝܐ، ܐܝܢܐ ܒܣ ܐܝܐ ܠܐ ܦܝܫܐ ܗܕܟܐ ܪܒܝ. ܝܥܢܝ ܚܘܟܡܘܬܐ، ܝܥܢܝ ܓܪܓ ܝܕܥܝ، ܓܪܓ ܝܠܦܚ ܡܢ ܐܬܪ̈ܘܬܐ ܐܚܪ̈ܢܐ وتحديداً ܡܢ ܐܬܪܐ ܕعراق، ܝܥܢܝ ܐܦ ܐܬܪܐ ܕعراق ܐܝܬ ܗܘܐ تغيير ديموغرافي ܗܘܝܐ ܝܠܗ، ܒܣ ܟܐ ܝܠܗ ܗܘ ܚܘܟܡܐ ܕܥܒܕ تغيير ديموغرافي؟ ܐܢܐ ܓܪܓ ܟܠܗ ܕܪܫܐ ܝܠܗ، ܓܪܓ ܝܠܦܚ ܡܢܗ. ܐܚܢܢ بالنسبة ܐܠܢ، ܐܘܐ ܟܘܬܫܐ ܝܠܗ مستمر، ܠܐ ܝܠܗ ܟܠܝܐ، ܘܠܐ ܟܠܚ ܒܝܗ، ܡܢ ܣܒܒ ܡܠܘܐܐ ܕܐܪܥܐ ܝܠܗ ܚܕ ܡܢܕܝ ܐܢܢܩܝܐ ܪܒܐ ܟܣܠܢ، ܡܢ ܣܒܒ ܐܚܢܝ ܙܕܩ̈ܐ ܐܝܓܗ ܕܥܒܕܚ مطالبة ܒܗ، ܠܐ ܬܠܚ ܠܗ ܓܘ ܦܘܚܐ، ܓܪܓ ܗܘܝ ܡܬܠܐ ܠܐܝܬܘܬܐ ܥܠ ܐܪܥܐ. ܕܘܣ. ܪܒܝ ܐܕܠ، موضوع ܕܝܠܗ ܒܘܫ ܚܝܠܢܐ ܗܕܝܐ، ܘܐܦ ܒܢܝ̈ ܥܡܢ ܗܢܝ ܘܠܐ متابعين ܐܠܗ ܕܝܗ، ܘܐܢ ܝܠܗ ܐܝܟ ܓܒ̈ܐ ܘܐܢ ܝܠܗ ܐܝܟ ܪ̈ܫܢܐ ܕܥܕܬܐ، ܝܠܗ ܕرفراندوم. ܐܝܟ ܓܒܐ ܕܒܢܝ̈ ܢܗܪܝܢ، ܐܝܬ ܗܘܐ ܠܗ ܚܕ ܒܘܝܢܐ ܡܨܠܝܐ ܒܥܕܢܐ ܕܝܗ. ܐܝܢܐ ܫܘܬܦܬܘܟܘܢ ܓܘ ܓܡܥܝܬܐ ܩܕܡܝܬܐ ܠܝܬ ܗܘܐ ܠܘܟܘܢ ܫܘܬܦܬܐ. ܣܒܒ ܐܬܝܢ ܩܡܘ ܠܐ ܫܘܬܦ ܠܘܟܘܢ ܓܘ ܕܗܝ ܓܡܥܝܬܐ؟ ܐܢܝ ܡܢ ܕܡܝܩܪܐ ܡܣܥܘܕ ܒܪܙܢܝ، ܕܓܒ̈ܐ. ܙܐ ܪܒܝ، ܐܚܢܢ ܡܢ ܩܕܡ ܕܗܘܐ ܗܘܐ ܗܝ ܓܡܥܝܬܐ، ܐܝܬ ܗܘܐ ܕܘܪܫܐ ܒܝܠ ܓܒ̈ܐ. اللجنة العليا للاستفتاء ܐܬܝܬܐ ܝܠܗ ܬܘܬܐ ܡܢ ܓܒ̈ܐ، باختصار ܒܐܡܪܢ، ܬܘܬܐ ܝܠܗ ܡܢ ܓܒ̈ܐ إنه okay، ܡܝܬܘ ܐܚܬܘܢ ܡܘ ܐܝܬܠܘܟܘܢ ܚܝܪܬܐ، ܝܠܗ ܕاستفتاء. ܩܕܡ ܕܗܝ ܓܡܥܝܬܐ. ܡܘܕܝ ܝܠܗ ܐܡ ܦܚܠܬܐ ܐܝܬ ܗܘܐ ܗܡܙܡܬܐ إنه استفتاء ܚܫܐ ܝܠܗ، ܩܕܡ ܕܫܩܠܝ قرار ܐܝܡܐ ܗܘܐ، ܩܕܡ ܕܫܩܠܝ ܦܘܣܩܢܐ، ܡܘܕܝ ܝܠܗ ܚܝܪܬܘܟܘܢ؟ ܓܒ̈ܐ ܬܡܐ ܟܠ ܚܕ ܐܡܝܪܗ ܗܘ ܡܢܕܝ ܕܐܝܬ ܗܘܐ ܠܗ، ܐܝܢܐ مطلوب ܝܗܘܐ ܩܕ ܐܙܠܚ ܗܘܐ ܒܚܕ ܚܝܪܬܐ ܡܚܝܕܬܐ ܩܐ ܕܗܘ ܡܠܘܐܐ. ܐܝܢܐ ܚܙܐ ܠܢ ܩܕ ܡܢ ܪܒܐ ܓܒ̈ܐ ܡܛܝܚ ܗܘܐ ܠܦܪܫ ܐܘܪ̈ܚܬܐ. ܠܐ ܝܗܘܐ ܐܝ ܬܚܡܢܬܐ ܕܐܚܢܝ ܚܙܚ ܗܘܐ ܠܗ ܩܕ ܐܙܠܚ ܒܝܗ ܕܝܗ ܩܐ ܝܗܒܬܐ ܕܦܘܢܝܐ ܩܐ رفراندوم، ܩܐ ܦܘܢ ܥܡܐ ܕܝܗܘܐ ܥܒܕ ܠܗ. ܩܐ ܒܘܬ ܗܕܟܐ ܐܝܓܗ ܕܫܩܠ ܠܗܘܢ ܦܘܣܩܢܐ إنه رفراندوم ܥܒܕܝ ܠܗ 25 ܒ9 ܘܐܝܐ ܝܗܘܐ ܝܘܡܐ ܕ7 ܒ6. ܐܚܢܢ ܝܘܡܐ ܕ7 ܠ8 ܒܠܝܠܐ، 8، ܡܘܨܠܝܐ ܝܘܚ ܒܘܝܢܐ ܕܝܢ. ܐܡܝܪܐ ܝܘܚ ܠܐ ܝܘܚ ܡܢ ܦܘܢ ܥܡܐ، ܠܐ ܝܘܚ، لسنا مع الاستفتاء. ܪܒܝ، ܩܕܡ ܕܬܡܡܬ، ܐܬܐ ܠܢ، ܚܙܐ ܠܢ ܚܕ ܒܝܠܐ، ܐܬܐ ܠܢ ܚܕ ܡܢܝܚܬܐ ܙܥܘܪܬܐ، ܚܕ ܟܠܝܬܐ ܒܕܪܐ ܚܡܝܚ. ܫܠܡܐ ܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܚܕܐ ܓܗܐ ܐܚܪܬܐ ܕܝܪܚ ܥܡܘܟܘܢ ܒܬܪ ܚܕܐ ܟܠܝܬܐ ܙܥܘܪܬܐ. ܕܪܚ ܠܡܝܩܪܐ ܐܕܕ، ܠܡܠܘܐܐ ܕܝܢ ܝܗܘܐ ܕreferendum، ܝܢ ܦܘܢܥܡܐ. ܕܐܟܝ ܕܐܡܪܢ ܓܘܓܐ ܝܠܗ، ܘܐܝܟ ܓܒܐ ܕܒܢܝ̈ ܢܗܪܝܢ، ܝܗܘܐ موقف ܕܝܘܟܘܢ ܒܘܬ ܚܕ بيان، ܚܕ ܒܘܝܢܘܬܐ ܡܘܨܠܐ، ܘܠܐ ܫܘܬܦ ܗܘܐ ܠܘܟܘܢ ܓܘ ܕܗܝ ܓܡܥܝܬܐ ܕܩܕܡܝܬܐ ܡܢ ܡܝܩܪܐ ܡܣܥܘܕ ܒܪܙܢܝ. ܗܠܐ ܐܬܝ ܡܛܝܬ ܗܘܐ ܡܪܐ ܗܘܐ ܕܝܘܟܘܢ ܡܢ ܓܒܐ، ܐܝܟ ܓܒܐ ܕܒܢܝ̈ ܥܡܢ ܬܝܒ ܗܘܐ ܠܘܟܘܢ، ܘܡܨܬ ܒܘܫ ܡܢܗܪܬ ܠܗ. ܐܝܟ ܕܐܡܝܪܝ ܠܐ ܗܘܐ ܗܘܐ ܠܗ ܦܠܛܐ ܒܕܘܙܘܬܐ، ܚܙܝܐ ܝܘܚ ܗܘܐ ܩܕ ܐܝܬ ܦܘܪܫܘܢܝܐ ܓܘ ܬܚܡܢܝܬ̈ܐ، ܩܐ ܒܘܬ ܗܕܟܐ ܦܝܫܐ ܝܗܘܐ ܡܠܘܐܐ ܟܠ ܓܒܐ ܪܥܝܢܐ ܕܝܗ ܓܪܓ ܡܨܠܐ ܠܗ ܘܚܪܬܐ، ܐܢ ܗܘܐ فرز ܘܗܘܐ ܬܚܡܢܝܬ̈ܐ ܩܘܪܒܐ، ܗܝܓܗ ܡܨܚ ܗܘܚ ܡܢ ܚܕܕܐ ܓܘ ܚܕܟܡܐ تفاصيل ܐܚܪܢܐ. ܝܥܢܝ ܐܝܟ ܡܘ مثلا ܠܐ ܗܘܬ ܣܙܓܘܪܐ ܐܚܬܘܢ ܡܢ ܕܐܢܝ ܓܒ̈ܐ ܐܚܪ̈ܢܐ؟ مثلا ܐܝܬܠܘܟܘܢ ܚܕܟܡܐ نقاط؟ ܒܐܬܢܘܟ ܓܘ ܒܘܝܢܐ، ܐܚܪܢܐ ܐܢܝ ܓܒ̈ܐ ܡܘܨܠܝܐ ܝܠܗ مطالب ܕܝܗ ܘܡܩܪܘܒܐ ܝܠܗ، ܒܬ ܐܬܢܘܟ ܒܘܝܢܐ ܕܝܢ ܡܘ ܐܝܬ ܗܘܐ ܓܘܗ. ܗܘ ܡܢܕܝ ܩܕܡܝܐ ܩܕ ܝܠܗ ܗܘ ܡܢܕܝ ܒܘܫ ܓܘܪܐ ܓܘܗ، ܩܕ ܐܘܐ referendum ܚܫܐ ܝܠܗ ܩܐ ܫܬܐܣܬܐ ܕܚܕ ܐܬܪܐ ܐܘܡܬܢܝܐ ܬܚܘܬ ܫܡܐ ܕܟܘܪܕܣܬܢ. ܘܐܚܢܢ ܐܝܐ ܠܐ ܝܘܚ ܩܒܠܐ ܐܒܗ، ܐܘ ܠܐ ܝܘܚ ܩܒܠܐ، ܠܐ ܙܠܢܐ ܠܐ ܩܒܠܐ ܐܒܗ ܕܝܗ ܡܢ ܣܒܒ ܐܬܝ ܐܝܓܗ ܕܡܬܬ ܐܘܐ ܫܡܐ ܩܐ ܚܕ ܐܪܥܐ، تشعيل ثنائيܬ ܠܐ ܝܠܗ ܐܘܐ ܫܡܐ ܕܝܗ، ܟܠܢ ܝܕܥܚ ܢܘܗܕܪܐ ܘܐܪܒܥܝܠܘ ܘܕܫܬܐ ܕܢܝܢܘܐ ܘܗܠ ܡܛܬ ܠܟܪܟ ܣܠܘܟ، ܐܝܐ ܝܗܘܐ ܒܝܬ ܢܗܪܝܢ. ܦܐ ܐܕܝܘܡ ܝܘܡܐ ܒܫܚܠܦܬܐ ܕܐܘܐ ܫܡܐ ܝܠܗ ܡܦܫܪܬܐ ܕܟܠܗ ܐܡܘܬ̈ܐ ܕܝܠܗ ܒܚܝܐ ܓܘ ܕܗܝ ܐܪܥܐ ܬܚܘܬ ܕܐܘܐ ܫܡܐ ܕܟܘܪܕܣܬܢ. ܝܠܗ ܡܦܫܪܬܐ ܩܐܠܗ. ܒܣ ܐܢܝ ܛܠܝܒܐ ܝܠܗ ܩܕ ܡܫܚܠܦܝ ܠܫܡܐ ܐܢܝ ܓܒ̈ܐ. ܝܬ ܡܘܕܝ، ܠܐ ܟܠܗ. ܐܢ ܝܠܗ ܫܡܐ، ܐܢ ܝܠܗ نشيد وطني. ܠܐ ܟܠܗ ܓܒ̈ܐ ܠܐ. ܐܢ ܕܪܬ ܚܕܟܡܐ ܚܫܐ ܐܢܝ ܕܝܬ ܗܘܐ ܠܗ ورقة مطالب، ܐܢ ܕܝܠܗ ܐܣܝܪܐ ܒܕܐܝ ورقة. ضمن دولة الكردستان المقبلة. ܐܚܢܢ ܠܐ ܝܗܘܐ ܐܝܐ ܚܝܪܬܢ. ܐܚܢܢ ܐܡܪܐ ܝܘܚ مجرد ܐܬܝ ܐܡܪܬ ܠܗ دولة كردستان، ܐܚܢܢ ܟܠ ܡܢܕܝ ܢܣܦܬ ܠܗ. ܦܪܩܐ ܝܠܗ، ܗܠ ܐܟܐ ܟܠܝܐ. ܚܪܬܐ ܒܬ ܐܬܐ تفاصيل ܐܚܪܢܐ ܝܠܗ موضوع العلم، موضوع النشيد، تغيير الديموغرافي. ܐܝܢܐ ܐܘܐ title، ܡܬܬ ܠܗ ܬܚܘܬ ܫܡܐ ܕܟܘܪܕܣܬܢ، ܝܥܢܝ ܟܠ ܐܢܫܐ ܕܝܠܗ ܠܐܟܐ، ܩܪܝܐ ܝܠܗ موطن الأكراد، ܝܥܢܝ ܐܝܐ ܐܪܥܐ ܝܠܗ ܕܩܘܪܕܝܐ. ܘܐܘܐ ܝܠܗ ܩܛܪܐ ܪܒܐ ܐܢܢܩܝܐ ܟܣܠܢ. ܪܒܐ ܓܘܪܐ ܝܠܗ ܡܢ ܣܒܒ ܐܝܟ ܕܐܡܝܪܝ، ܡܦܫܘܪܬ ܠܗ ܟܠ ܐܢ ܐܡܘܬ̈ܐ ܕܝܠܗ ܒܚܝܐ ܡܢܘܟ ܠܐܟܐ، ܘܐܝ ܕܬܪܝ ܡܫܚܠܘܦܐ ܝܘܬ ܬܫܥܝܬܐ ܕ7000 ܫܢ̈ܐ ܕܐܝܐ ܐܪܥܐ. ܗܠܐ، okay، ܗܕܝܐ ܗܘ ܫܡܐ، ܐܝܬ ܓܒ̈ܐ ܐܢ ܕܝܠܗ ܝܬܝܒܐ ܡܢ ܡܝܩܪܐ ܒܪܙܢܝ، ܡܘܬܒܐ ܝܠܗ ورقة مطالب. ܡܘܬܒܐ ܝܠܗ ورقة مطالب. ܚܕ ܡܢܝܗܝ ܝܠܗ ܫܚܠܦܬ ܫܡܐ. ܐܢܐ ܠܐ ܐܡܪܐ ܗܕܟ. ܐܡܪܐ ܝܘܢ ܐܝܓܗ ܕreferendum ܚܫܐ ܝܠܗ ܩܐ ܫܬܐܣܬܐ ܕܐܘܐ، ܐܝܡܢ ܡܫܚܠܦܝ ܠܗ ܫܡܐ؟ ܝܥܢܝ ܐܢܬ قصدك قبل referendum؟ Referendum ܒܬܪ ܬܪܝ ܝܘܡܢ̈ܐ ܝܠܗ، ܗܠ ܗܕܝܐ ܟܘܡ ܕܠܐ ܫܘܚܠܦ ܠܗ. ܚܫܐ ܝܠܗ ܩܐ ܫܬܐܣܬܐ ܕܕܘܠܬܐ ܐܘܡܬܢܝܬܐ ܩܘܪܕܝܬܐ، ܘܐܚܢܢ ܝܘܚ ܕܪܩܘܒܠ ܕܝܗ. ܡܢ ܝܘܡܐ ܩܕܡܝܐ ܐܡܝܪܚ ܠܗ ܘܗܠ ܐܕܝܘܡ ܝܘܡܐ. ܐܝܐ ܚܕ ܡܠܘܐܐ ܐܚܪܢܐ ܝܠܗ تفاصيل ܕܐܬܝ ܓܘ ܕܐܝܐ ܕܘܠܬܐ، ܦܨܠܐ ܕܐܝܐ ܕܘܠܬܐ ܡܘܕܝ ܗܘܐ. ܥܒܕܬ ܠܗ ܕܘܠܬܐ ܐܘܡܬܢܝܬܐ ܠܐ ܗܘܝܐ مدنية علمانية ܝܢ ܗܘܝܐ ديمقراطية وفيدرالية. ܓܘ ܕܐܝܐ فيدرالية، ܐܚܢܢ ܐܝܓܗ ܐܝܟ ܦܘܩܕ ܠܢ ܩܕܡ ܥܕܢܐ ܩܕ، ܐܝܟ ܕܐܡܝܪܢ ܩܕܡ ܥܕܢܐ ܦܚܠܬܐ ܩܕ ܐܡܘܬ̈ܐ ܡܚܝܕ̈ܐ ܢܛܪܬܐ ܝܠܗ ܙܕܩܐ ܕܟܠܗ ܐܡܘܬ̈ܐ ܩܕ ܗܘܐ ܠܗ ܚܘܠܩܐ ܚܐܪܐ، ܝܢ حق تقرير المصير ܗܘܐ ܠܗ. ܠܐ ܐܘܦ ܐܚܢܢ ܐܝܬܠܢ حق تقرير المصير. ܠܐ؟ ܓܘ ܕܐܝܐ تجربة ܕ26 ܫܢ̈ܐ، ܠܐ ܚܙܐ ܠܢ ܩܕ ܐܝܬ ܚܝܪܬܐ ܒܘܬ ܕܝܢ ܐܝܟ ܥܡܐ ܚܝܐ ܠܐܟܐ، ܘتجربة ܒܘܫ ܓܘܪܬܐ ܝܗܘܐ مسودة دستور الإقليم ܐܡܪܐ ܝܠܗ ܓܘ ܕܝܗ، لا يجوز تأسيس إقليم داخل إقليم. ܦܝܠ ܠܗ ܟܠ ܐܢܐ تفاصيل. انسحاب الدكتورة منى من موضوع الدستور، لجنة الدستور، ܟܠܗ بسبب ܝܗܘܐ ܩܕ ܐܢ ܡܢܕܝܢ̈ܐ ܕܒܥܝܚ ܡܚܘܫܚ ܠܗ ܬܡܐ ܠܐ ܝܢܐ ܪܙܝܐ ܒܝܗ ܘܚܙܝܐ ܠܗ ܝܩܘܪܐ ܓܘ ܡܠܘܐܐ ܕܗܘܐ ܠܘܟ ܐܡܘܬ̈ܐ شريكة ܡܢܗ. ܐܚܢܢ ܡܠܘܐܐ ܕܫܘܬܦܬܐ ܠܐ ܝܠܗ ܡܠܝܢܐ ܛܠܢ. ܐܚܢܢ ܓܪܓ ܗܘܚ شريكة، شريكة ܡܫܪܝ ܡܢ ܫܡܐ ܘܨܠܬ ܠܟܠܗ تفاصيل ܐܚܪܢܐ. ܗܠܐ okay ܪܒܝ، ܒܣ ܐܝܟ موقف ܕܝܘܟܘܢ، ܫܒܘܩ ܡܢ ܚܕ ܒܘܝܢܐ ܝܬܘܢ ܡܨܠܐ، ܐܝܟ موقف ܕܝܘܟܘܢ، ܝܥܢܝ ܡܝܩܪܐ دكتور ܣܪܘܬ ܠܐ ܫܘܬܦ ܠܗ ܓܘ برلمان. ܪܒܐ ܕܘܙ. ܝܥܢܝ ܩܡܘ؟ لأسباب معينة ܝܠܗ مثلا؟ ܝܥܢܝ ܒܣ ܐܘ ܐܢ ܩܪܬ ܠܗ ܐܢܐ ܚܙܝܢ ܝܠܗ تحفظ. تحفظ ܠܡܘ؟ ܝܥܢܝ ܐܚܬܘܢ متحفظين ܝܬܘܢ ܠܗܘ موضوع؟ ܠܐ، ܐܝܓܗ ܕܐܡܪܬ ܠܐ ܝܘܢ ܡܢ استفتاء ܪܒܝ، ܡܘ تحفظ؟ ܗܠܐ okay، زين، ܩܡܘ ܠܐ ܐܙܠܢ ܓܘ برلمان ܓܝ ܘܗܘܢ موقف؟ ܬܡܪܢ ܩܐܠܘܟ ܗܝ. ܐܝܓܗ ܕܐܚܢܢ ܦܘܠܛ ܠܢ ܒܘܝܢܐ، ܡܢ ܕܐܝܓܗ ܕܝܠܗ ܦܠܝܛܐ ܒܘܝܢܐ، ܗܠ ܐܕܝܘܡ ܠܐ ܝܘܢ ܡܫܘܚܠܦܐ ܟܘ ܡܢܕܝ. ܓܘ ܕܗܝ ܚܝܪܬܐ ܕܝܘܚ ܚܝܪܐ ܐܠܗ ܕܝܗ، ܩܕ ܐܬܝ ܐܬܬ ܐܡܪܬ ܝܒܐ، ܬܝܡܘܢ ܐܘܐ ܫܡܐ، ܝܥܢܝ ܐܢܐ ܡܢܕܝܢ̈ܐ ܕܝܬܘܢ ܚܙܝܐ ܠܗ ܚܠܛܐ، ܬܝܡܘܢ ܡܕܪܣܚ ܠܗ ܡܢ ܚܕܕܐ. ܠܐ ܝܠܗ ܗܘܝܐ ܐܝ. ܐܝ ܠܐ ܝܠܗ ܗܘܝܐ. ܝܥܢܝ ܓܘܓܐ ܝܠܗ ܗܠ ܗܕܝܐ referendum ܒܘܬ استقلال دولة كردستان. ܗܕܟܐ ܝܠܗ ܓܘܓܐ ܗܠ ܗܕܝܐ. ܘܐܚܢܢ ܒܘܝܢܢ ܝܗܘܐ ܒܘܬ ܕܝܗ. ܘتفاصيل ܐܚܪܢܐ ܐܝܬ ܓܘܗ، ܐܝܢܐ ܐܘܐ ܡܠܘܐܐ ܕܫܡܐ ܝܠܗ ܒܘܫ ܐܢܢܩܝܐ ܡܢ ܣܒܒ ܐܬܝܐ ܝܠܗ موضوع تقرير المصير، ܐܬܝܐ ܝܠܗ موضوع التغيير الديموغرافي، تجربة ܕܝܢ ܓܘ ܢܣܝܢܐ ܕܝܢ ܓܘ ܐܩܠܝܡܐ ܡܢ ܫܢܬܐ ܕ92 ܗܠ ܐܕܝܘܡ، ܦܐܢܐ ܟܠܗ ܝܠܗ ܡܠܘܐܐ. ܐܝ جلسة ܕܗܘܐ ܠܗ ܕبرلمان، ܗܐ، ܡܢ ضمن ܕܐܢ ܒܘܝܢ̈ܐ ܕܝܘܚ ܦܘܠܛܐ، ܛܠܒܐ ܝܘܚ ܩܕ ܐܘܐ referendum ܓܪܓ ܗܘܐ ܠܗ ܢܡܘܣܝܘܬܐ، ܗܘܐ ܠܗ شرعية. ܐܝ شرعية ܡܐܝܟܐ ܒܫܩܠܬ ܠܗ؟ ܒܫܩܠܬ ܠܗ ܡܢ ܚܕ مؤسسة ܡܓܘܒܝܬܐ ܡܢ ܥܡܐ ܕܝܠܗ برلمان. ܓܪܓ برلمان ܗܘܐ ܫܩܝܠ ܠܗ، ܩܕ ܐܚܢܢ ܡܢܕܝ ܕܐܝܬܠܢ ܬܡܐ ܓܘ برلمان ܐܡܪܚ ܠܗ. ܐܝ ܪܒܐ ܕܘܣ ܝܘܬ. ܗܠܐ ܐܬܢ ܢܝܘܬ ܠܝ ܦܣܣܐ، ܒܣ ܬܚܡܢܬܐ ܡܬܡܡܢܗ. ܐܝܓܗ ܕܐܬܝܢܐ جلسة برلمان ܒܕܐܘܐ ܦܨܠܐ، ܐܚܢܢ ܐܡܝܪܢ ܓܪܓ ܗܘܐ ܐܘܝܘܬܐ ܐܠܗ ܕܝܗ، ܐܘܝܘܬܐ ܠܝܬ ܗܘܐ ܐܠܗ، إجماع ܠܝܬ ܗܘܐ ܐܠܗ ܕܝܗ. ܠܐ ܡܫܘܬܬܢ ܓܘ برلمان ܐܝܬ ܗܘܐ ܠܗ ܥܠܬܐ، ܥܠܬܐ ܕܦܫܡܬܐ ܝܗܘܐ ܩܕ دكتور سرود ܠܐ ܝܠܗ ܓܘ ܐܬܪܐ، ܝܠܗ ܓܘ ܦܪܢܣܐ، ܦܠܝܛܐ ܝܠܗ، ܝܠܗ ܥܠܬܐ ܕܦܫܡܬܐ ܩܕ ܒܒܐ ܕܝܗ ܡܪܝܥܐ ܝܠܗ، ܦܝܫܐ ܝܠܗ ܡܘܠܝܨܐ ܝܢ مجبور ܩܕ ܐܙܠ ܡܢ ܕܝܗ ܩܐ ܦܪܢܣܐ، ܓܘ رحلة علاج، ܩܐ ܒܘܬ ܗܕܟܐ ܠܐ ܝܗܘܐ موجود. ܒܣ ܐܦ ܗܘ ܡܠܘܐܐ ܝܠܗ ܐܢܢܩܝܐ ܪܒܝ، ܝܥܢܝ ܐܝܓܗ ܕܐܬܝ ܟܡܬ ܗܕܡ̈ܐ ܕܒܢܝ̈ ܥܡܢ ܥܒܪܝ ܓܘ برلمان ܘܦܠܛܝ ܘܡܚܙܝ مواقف ܕܝܗ، ܒܘܫ ܚܝܠܐ ܬܘ ܓܘ رأي العام الدولي. ܠܐ ܝܗܘܐ ܠܐܟܐ ܘܡܠܘܐܐ ܝܗܘܐ ܪܒܐ ܐܢܢܩܝܐ ܣܒܒ ܝܕܥܬ ܐܬܝ ܝܠܗ ܡܠܘܐܐ ܕܒܝܬܘܬܐ، ܘܚܝܫܐ ܝܗܘܐ مجبور ܝܗܘܐ ܚܝܫܐ ܡܢ ܒܒܐ ܕܝܗ، ܣܒܒ ܠܐ ܒܥܝܢ ܓܘ ܝܗܘܕܥܐ ܐܡܪܢ، ܒܣ وضع الصحي ܕܒܒܐ ܕܝܗ ما يسمح إنه ܗܘܐ ܒܚܘܕܐ، ܦدكتور ܦܝܫܐ ܝܠܗ ܡܘܠܝܨܐ، مجبور ܩܕ ܐܙܠ ܡܢܗ، ܩܐ ܒܘܬ ܗܕܟܐ ܠܐ ܝܗܘܐ ܠܐܟܐ. ܐܝܓܗ ܐܝܐ جلسة ܣܢܝܩܬܐ ܝܗܘܐ ܩܕ برلمان، بما أنه ܝܠܗ خاصة ܒܘܬ برلمان، ܦܓܪܓ ܗܕܡܐ ܕبرلمان ܐܡܪ ܗܘ ܡܢܕܝ ܕܚܡܝܪ ܠܗ ܩܡ ܥܕܢܐ، ܚܕܐ ܓܗܐ ܐܚܪܬܐ ܬܢܐ ܠܗ. ܗܕܡܐ ܕبرلمان ܠܐ ܝܗܘܐ موجود، ܚܝܪܬܢ ܝܗܘܐ ܩܕ ܗܘ ܒܘܝܢܐ ܕܝܘܚ ܦܘܠܛܐ ܠܗ ܝܠܗ ܡܠܝܢܐ ܡܢ ܣܒܒ ܗܝܟ ܡܢܕܝ ܠܐ ܝܠܗ ܫܘܚܠܦܐ ܗܠ ܗܕܝܐ. ܐܡܝܪܚ ܠܗ ܠܐ ܝܘܚ ܡܢ ܦܘܢ ܥܡܐ ܠܕܐܢܝ ܩܛܪ̈ܐ، ܠܕܐܢܝ أسس، ܘܗܠ ܗܕܝܐ ܗܘ برلمان ܙܝܠ ܠܗ ܨܘܬ ܠܗ ܠܕܐܢܝ ܡܢܕܝܢ̈ܐ ܕܝܗܘܐ لجنة الخاصة بالاستفتاء ܐܡܪܬ ܠܗ. حضور ܕܝܢ ܓܘ برلمان 100 ܓܘ 100 ܒܬ ܗܘܐ ܠܗ ܟܪ ܒܘܫ ܓܘܪܐ ܡܢܘܟ ܝܘܢ، دكتور سرود ܐܢ ܗܘܐ ܬܡܐ، ܒܬ ܗܘܐ ܠܗ موقف ܟܠܝܬܐ ܕܪܩܘܒܠ. ܚܕܐ ܓܗܐ ܐܚܪܬܐ. ܐܝܓܗ ܒܥܒܪ ܗܘܐ ܓܘ برلمان ܘܐܡܪ ܗܘܐ ܠܗ ܕܪܩܘܒܠܝܘܬܐ، ܝܢ ܓܪܫ ܗܘܐ ܘܥܒܕ ܗܘܐ مؤتمر صحفي، ܐܝܟ ܕܥܒܕ ܠܗܘܢ ܠܘܝܐ ܗܕܡ̈ܐ ܕلستة الرافدين، ܗܪ ܐܝ ܟܠܝܬܐ ܒܬ ܗܘܐ ܪܒܝ ܕܪܩܘܒܠ ܦܘܢ ܥܡܐ ܘܒܓܠܝܘܬܐ. ܗܘ ܡܢܕܝ ܕܚܡܝܪ ܠܗ ܩܡ ܥܕܢܐ ܒܬ ܐܡܪܚ ܗܘܐ ܠܗ ܚܕܐ ܓܗܐ ܐܚܪܬܐ، ܐܝܢܐ ܡܪܢ ܥܠܬܐ ܕܦܫܡܬܐ ܩܕ بسبب ظرف طارئ دكتور سرود ܠܐ ܡܨܐ ܠܗ ܗܘܐ موجود ܓܘ ܕܝܗ. ܐܚܪܢܐ، ܕܘܣ ܝܥܢܝ ܥܠܡ ܒܣܡ ܠܗ ܒܒܐ ܕܡܝܩܪܐ دكتور سرود، ܐܝܢܐ ܐܚܢܝ ܚܙܝܐ ܝܘܚ ܗܘܐ ܐܝܟ، ܐܢܐ ܚܫܘܠܝ ܐܝܟ ܚܕ ܡܢ ܒܢܝ̈ ܐܘܡܬܘܟ، ܟܡܬ ܗܘܝ ܦܠܝܛܐ، ܩܐ ܚܕ ܝܘܡܐ ܐܢ ܗܘܝ ܐܬܝܐ ܡܝܩܪܐ دكتور سرود، ܟܡܬ ܗܘܝ ܦܠܝܛܐ، أكيد ܡܚܙܐ ܬܠܬܐ ܦܠܝܛܐ، ܕܪܩܘܒܠ ܕܗܘ ܡܢܕܝ، ܩܐ رأي العام الدولي، ܝܥܢܝ ܒܨܦܝܝ ܝܠܗ ܡܢ ܬܪܝ ܓܘܝܐ ܘܬܪܝ ܒܪܝܐ. ܬܠܬܐ ܒܪܝܐ ܒܨܦܝܝ ܝܠܗ ܡܢ ܬܪܝ ܓܘܝܐ. ܝܠܗ وجهة نظر ܪܒܝ، ܝܠܗ وجهة نظر. ܐܢܐ أبداً ܠܢ، ܝܥܢܝ، ܗܘܝܐ مختلف ܡܢܘܟ ܐܢ ܗܘܐ ܗܘܐ دكتور ܠܐܟܐ ܘܐܡܝܪܢܘܟ موقف ܡܘ ܒܬ ܗܘܐ، ܣܒܒ موقف ܕكيان ܒܬ ܗܘܐ ܗܘܐ 100 ܓܘ 100، ܘܐܘܐ ܝܠܗ توجه ܕܝܢ. ܠܐ، ܐܚܪܢܐ ܐܢܐ ܠܐ ܒܣ موقف ܝܢ، ܡܛܠܒܐ ܕܐܘܡܬܘܟ. ܐܡܝܪܚ ܠܗ، موقف ܕܝܢ ܗܪ ܝܠܗ ܡܢ ضمن ܡܛܠܒܐ ܕܐܘܡܬܢ ܪܒܝ، ܝܠܗ أساس ܕܝܗ ܡܢ ܡܘܕܝ ܚܙܝܐ ܝܠܗ ܐܢܢܩܝܐ ܩܐ ܐܘܡܬܢ. وضع ܝܠܗ ܪܒܐ ܙܚܡܬ ܣܒܒ ܐܢܐ ܗܘܝܢ contact ܝܘܡܝܐ ܡܢ دكتور سرود. ܝܥܢܝ ܠܐ ܒܥܝܚ ܙܠܡܚ ܠܗ رجال، ܐܝܓܗ ܕܝܗܘܐ ܠܐܟܐ ܟܠܝܐ ܝܠܗ مواقف، ܡܘܚܙܝܐ ܝܠܗ ܟܠܝܬܐ، ܚܕ ܡܢܗ، ܐܝܓܗ ܕܥܒܪܗ ܓܘ جلسة برلمان ܘܝܗܘܐ قانون رئاسة الإقليم ܘܝܗܘܐ على المحك ܘܥܒܪܗ ܓܘ جلسة وكمل النصاب. ܝܥܢܝ ܠܐ ܝܠܗ ܣܢܝܩܬܐ ܩܕ ܐܕܝܘܡ ܐܡܪܚ ܩܕ، ܒܣ ܐܚܢܝ ܩܐ ܗܕܟܐ ܡܢܕܝܢ̈ܐ ܡܘܫ ܣܢܝܩܐ ܝܘܚ ܡܢ رئاسة إقليم. ܐܢܐ رئاسة إقليم ܗܘ ܐܚܪܢܐ، ܗܘ ܐܚܪܢܐ، ܠܐ، ܝܗܘܐ موضوع، ܝܗܘܐ موضوع، ܝܗܘܐ رسالة ܩܐ ܚܕܟܡܐ ܓܒ̈ܐ. ܝܥܢܝ ܐܬ ܠܐ، ܘܐܚܢܢ، ܐܝ جلسة ܓܘܗ ܐܝܬ ܗܘܐ ܠܢ مشروع ܩܐ، ܡܘ ܫܡܗ، أحوال شخصية. ܝܥܢܝ مشروع قرار تعديل الأحوال الشخصية، ܦܝܗܘܐ ܐܢܢܩܝܬܐ حضور ܓܘ ܕܝܗ ܡܢ ܗܕܟ، سجل حضور ܕܝܗ. ܐܝܢܐ ܠܐ ܡܪܐ، ܐܢܐ أبداً ܠܐ مختلف ܡܢܘܟ، ܐܝܢܐ ܡܪܐ ܝܘܢ ܐܝ جلسة برلمان موقف ܕܝܢ ܐܘ ܒܬ ܗܘܐ، ܘܗܘܢ ܡܪܐ ܠܗ ܐܢܐ. إنه ܐܚܢܢ ܒܬ ܗܘܚ ܗܘܐ ܕܪܩܘܒܠ ܒܬܪܝ ܦܨܠ̈ܐ، ܝܢ ܬܪܚ ܗܘܐ ܒܬ ܐܡܪܚ ܗܘܐ ܠܗ ܐܘ ܡܢܕܝ ܕܐܝܬܠܢ ܘܦܠܛܚ ܗܘܐ، ܝܢ ܦܠܛܚ ܗܘܐ مؤتمر صحفي، ܐܚܬܘܢ ܥܒܕ ܠܗ ܘܒܣܡܐ ܓܢܗ، موقف ܝܗܘܐ ܬܙܐ، ܘܐܘܐ مطلوب ܡܢ ܗܕܡ̈ܐ ܕܦܪܠܡܢ ܕܝܢ ܩܕ ܗܘܐ ܠܗ ܟܠܝܬܐ ܓܘ ܕܐܢܝ ܡܠܘܐ̈ܐ ܓܘܪ̈ܐ. موقف ܕكيان ܝܠܗ واضح وصريح، ܠܝܬ ܠܐ ܟܦܐ ܠܐ ܝܡܢܐ ܓܘܗ. ܡܢ ܝܘܡܐ ܩܕܡܝܐ ܐܡܝܪܐ ܝܘܚ، ܐܝ ܠܐ ܝܘܚ ܡܢ ܕܐܘܐ استفتاء، ܘܐܦ دكتور ܣܘܪܘܬ ܐܝ ܒܬ ܐܡܪ. ܐܚܢܢ ܐܝܬܠܢ ܚܕ ܡܠܘܐܐ، ܝܥܢܝ، ܐܢܐ ܒܥܝܢ ܒܩܪܢ ܡܢ ܟܠ ܦܘܠܝܛܝܩܝ̈ܐ ܕܒܢܝ̈ ܐܘܡܬܢ، ܝܥܢܝ ܝܠܗ ܓܒܐ ܕܒܢܝ̈ ܐܘܡܬܢ، ܡܡܬܠܢ̈ܐ ܕܓܒܐ، ܝܢ ܗܕܡ̈ܐ ܕܦܪܠܡܢ ܕܒܢܝ̈ ܐܘܡܬܢ، ܣܒܒ ܐܢܝ ܦܠܚܐ ܝܢܐ ܫܘܠܐ ܦܘܠܝܛܝܩܝܐ ܩܐ ܙܕܩܐ ܕܐܘܡܬܢ، ܝܥܢܝ ܫܘܠܐ ܝܕܥܚ ܡܘܕܝ ܝܠܗ. ܐܝܢܐ ܗܠܐ ܚܙܝܐ ܝܘܚ ܪܒܐ ܡܠܘܐ̈ܐ ܘܪܒܐ ܫܘܠܢ̈ܐ ܗܘܝܐ ܝܠܗ ܓܘ ܐܬܪܐ ܝܢ ܓܘ ܐܩܠܝܡܐ، ܐܝܓܗ ܕܓܒܐ ܠܐ ܝܠܗ ܚܕ ܓܒܐ ܡܐ ܝܢ ܚܕ ܗܕܡܐ ܕܦܪܠܡܢ ܠܐ ܝܠܗ ܣܙܓܘܪܐ ܡܢ ܫܒܒܝ، ܦܝܫܐ ܝܠܗ ܠܚܕ ܓܘܬܐ، ܡܝܬܘܝܐ ܝܠܗ ܚܕ ܪܫܢܐ ܕܥܕܬܐ ܡܬܘܒܐ ܟܣܠ ܕܝܗ ܘܓܘܓܐ ܝܠܗ ܡܠܘܐܐ ܘܦܪܩܐ ܝܠܗ ܩܨܬ. ܡܘ ܝܠܗ موقف ܕܝܘܟܘܢ ܐܝܟ ܒܢܝ̈ ܢܗܪܝܢ؟ ܝܥܢܝ ܐܚܬܘܢ ܚܙܝܐ ܝܬܘܢ إنه ܫܘܠܐ ܕܪܫܢܐ ܕܥܕܬܐ ܗܘܐ ܦܘܠܝܛܝܩ، سياسة ܝܥܢܝ؟ ܐܝܟ ܚܘܟܡܐ، ܘܠܐ ܡܗܕܝܐ ܡܩܡܬܐ، ܟܐ ܡܓܪܒܝ ܩܕ ܡܝܬܝ ܐܢ ܐܢܫ̈ܐ ܕܗܘܝ ܡܢ ܬܚܡܢܬܐ، ܐܢ ܗܘܝ رجال دين ܝܢ ܗܘܝ ܓܒ̈ܐ، ܐܝ ܦܪܝܚ ܡܢ ܕܝܗ. ܡܠܘܐܐ ܕܥܕܬܐ ܪܒܝ ܗܝܟ ܚܕ ܠܐ ܝܠܗ ܕܪܩܘܒܠ ܩܕ ܥܕܬܐ ܗܘܐ ܠܗ ܪܥܝܢܐ ܓܘ سياسة. ܘܐܝܐ ܐܝܬܢ ܓܘ ܪܒܐ ܐܬܪ̈ܘܬܐ. ܗܪ ܐܬܪ̈ܘܬܐ ܩܘܪܒܐ، ܒܬ ܐܙܠܬ ܠܠܒܢܢ، ܒܬ ܐܙܠܬ ܠܪܘܣܝܐ، ܒܬ ܐܙܠܬ ܫܘܦܢ̈ܐ ܐܚܪ̈ܢܐ، ܥܕܬܐ ܗܡܫܐ ܐܝܬ ܠܗ ܓܪܐ ܓܘ سياسة. ܐܝܢܐ ܫܘܚܠܦܐ ܐܝܟܐ ܝܠܗ؟ ܐܝܓܗ ܕܡܓܪܒܝ ܐܢܫ̈ܐ ܕܥܕܬܐ ܫܩܠܝ ܕܘܪܐ ܕسياسة، ܝܥܢܝ ܦܠܚܝ سياسة رسمي. ܐܝܐ ܠܐ ܝܠܗ ܨܦܝܝ ܩܐܠܝܗܝ ܐܝܟ ܦܪܨܘܦܐ، ܘܝܠܗ ܨܦܝܝ ܩܐ ܕܝܗ مؤسسة، ܩܐ ܕܝܗ ܫܘܬܐܣܐ ܡܩܘܕܫܐ ܩܕ ܥܒܪ ܓܘ دهاليز ܕسياسة بتفاصيل ܕܝܗ. ܐܝܢܐ ܥܕܬܐ ܠܐ ܗܘܐ ܠܗ دور، ܠܐ ܗܘܐ ܠܗ ܪܥܝܢܐ ܓܘ سياسة، ܪܥܝܢܐ، ܠܐ ܓܪܐ، ܪܥܝܢܐ ܝܥܢܝ. ܓܪܓ ܗܘܐ ܠܗ، ܘܗܘܝܐ ܡܫܘܬܦܬܐ ܓܘ ܟܠ ܪܥܝܢܐ ܕܗܘܝ يخصون مصلحة الشعب ܕܝܢ. ܐܝܢܐ ܡܪܬܐ ܕܐܢܝ ܪܥܝܢܐ ܩܐ ܚܘܟܡܐ، ܓܘ ܦܪܠܡܢ، ܓܘ ܡܫܡ، ܐܘܐ ܝܠܗ ܫܘܠܐ ܕܦܘܠܝܛܝܩܝܐ. ܥܕܬܐ ܓܪܓ ܠܐ، ܝܥܢܝ، ܥܡ ܐܝܩܪܝ ܩܐ ܟܠܗ ܦܘܠܝܛܝܩܝܐ ܘܩܐ ܟܠܗ ܒܢܘܢ̈ܐ ܕܥܡܢ، ܐܝܢܐ ܥܕܬܐ ܓܪܓ ܗܘܝܐ ܒܘܫ ܪܡܬܐ ܡܢ ܕܐܘܐ ܫܘܝܐ، ܡܢ ܣܒܒ ܝܠܗ ܚܕ مؤسسة ܪܘܚܢܝܬܐ، ܐܝܬ ܠܗ ܫܘܠܢ̈ܐ ܐܚܪ̈ܢܐ ܐܢܢܩܝ̈ܐ ܩܐ ܒܢܘܢ̈ܐ ܕܐܘܡܬܢ، ܘܚܕܐ ܓܗܐ ܐܚܪܬܐ ܒܬ ܐܡܪܢ ܪܥܝܢܐ ܦܘܠܝܛܝܩܝܐ ܓܪܓ ܗܘܐ ܠܗ ܒܕܪܫܬܐ ܡܢ ܓܒ̈ܐ، ܐܝܢܐ ܠܐ ܦܝܫܐ بديل ܩܐ أحزاب سياسية. ܗܠܐ ܥܕܬܐ ܫܩܠܐ ܪܥܝܢܐ ܕܡܡܬܠܢ̈ܐ ܕܐܘܡܬܐ ܕܝܗ ܓܘ ܚܘܟܡܐ، ܝܥܢܝ ܝܬܒܐ ܡܢ ܚܕ ܗܕܡܐ ܕܦܪܠܡܢ ܫܩܠ ܪܥܝܢܐ ܕܝܗ، ܕܐܟܝ ܡܓܕ ܠܗ ܡܪܥܝܬ ܕܝܗ، ܕܐܟܝ ܥܒܕ ܠܗ، ܓܘ ܕܐܢܐ ܐܗܘܠܬܐ ܕܝܠܗ ܒܪܝܐ ܓܘ ܐܘܡܬܢ؟ ܝܥܢܝ ܥܕܬܐ ܫܩܠܐ ܪܥܝܢܐ ܕܓܒ̈ܐ ܝܢ ܐܢܐ؟ ܗܘܝܬܐ ܠܗ ܪܒܐ ܓܗ̈ܐ ܒܐܢܐ ܫܢ̈ܐ ܐܚܪ̈ܝܐ، ܒܐܢܐ ܬܪܝ ܬܠܬ ܫܢ̈ܐ ܐܚܪ̈ܝܐ. ܗܘܝܬܐ ܠܗ ܪܒܐ ܓܗ̈ܐ، ܪ̈ܫܢܐ ܕܥܕܬܐ ܬܝܒܐ ܝܠܗ ܡܘܕܝ ܝܠܗ ܪܥܝܢܘܟܘܢ ܒܘܬ ܕܐܢܐ ܡܢܕܝܢ̈ܐ. ܒܣ ܡܠܘܐܐ ܐܝܟ ܕܐܡܝܪܝ ܩܐܠܘܟ ܝܠܗ، ܥܕܬܐ لا تتحول إلى مؤسسة ܗܠܐ ܝܥܢܝ ܪܥܝܢܘܟܘܢ ܐܚܬܘܢ ܠܐ ܗܘܝܐ ܒܦܨܠܐ ܥܕܬܐ؟ ܠܐ ܗܘܝܐ ܒܦܨܠܐ، 100 ܓܘ 100، ܝܥܢܝ ܐܚܢܢ ܠܐ ܝܘܚ ܒܐܡܪܐ نهائياً ܥܕܬܐ ܠܐ ܗܘܐ ܠܗ ܪܥܝܢܐ ܓܘ سياسة، ܝܢ ܗܘܐ ܠܗ دور ܓܘ رسم السياسة على الأقل، ܐܝܢܐ ܒܫܩܠܐ ܫܘܦܐ ܕܓܒ̈ܐ، ܝܢ ܦܝܫܐ مؤسسة سياسية، ܐܝܐ أكيد ܝܘܚ ܕܪܩܘܒܠ ܕܝܗ. ܪܒܝ ܐܝܕܐ ܕܚܙܝܐ ܝܬ، ܝܥܢܝ ܐܚܢܢ ܓܘ شرق الأوسط، ܦܪܝܫܐܝܬ ܐܬܪܐ، ܗܘ ܓܪܐ، ܗܘ ܣܗܡܐ ܒܘܫ ܓܘܪܐ ܝܠܗ ܩܐ ܐܡܪܝܟܝ̈ܐ. ܠܐ؟ ܐܝܢܐ ܠܐ ܚܙܝܐ ܐܡܪܝܟܝ̈ܐ ܝܢ ܝܘܪܘܦܢܝ̈ܐ ܟܠܝܐ ܝܠܗ ܡܢ ܒܢܝ̈ ܐܘܡܬܢ. ܝܥܢܝ ܡܢ ܐܘܡܬܐ ܠܐܟܐ ܓܘ ܐܬܪܐ. ܓܘ قضية ܕܝܢ، ܓܘ مطالب ܕܝܢ، ܟܠ ܐܬܐ ܠܗ ܡܚܐ ܠܗ ܚܕ ܟܦܠܐ ܠܢ ܘܙܠ ܠܗ، ܟܠ ܐܬܐ ܠܗ ܡܚܐ ܠܗ ܘܙܠ ܠܗ، ܘܠܝܬ ܚܕ تحرك. ܝܥܢܝ ܐܚܬܘܢ ܡܘܬܘ ܡܡܛܘܝܐ ܩܐ ܕܐܢ ܐܢܫ̈ܐ. ܐܢܐ ܡܬܚܐ ܕܟܡܐ ܫܢ̈ܐ ܐܚܬܘܢ ܓܘܓܐ ܘܬܠܝܚܘܢ ܡܡܬܠܢ̈ܐ، ܐܝ ܡܘܬܘ ܡܡܛܘܝܐ. ܐܝܟ ܓܪܐ ܐܝܬܢ، ܐܝܢܐ ܠܐ ܝܠܗ ܒܕܘ ܫܘܝܐ ܕܒܥܝܚ ܠܗ. ܝܥܢܝ برلمان الأوروبي ܩܡ ܚܕ فترة ܦܘܠܛܐ ܝܠܗ ܒܘܝܢܐ ܩܕ ܕܫܬܐ ܕܢܝܢܘܐ ܓܪܓ ܗܘܝܐ ܡܚܘܡܝܬܐ ܡܢ ܐܡܘ̈ܬܐ ܡܚܝܕ̈ܐ. ܘܐܘܐ ܝܗܘܐ ܚܕ مكسب ܛܠܐ ܠܢ، ܐܦܢ ܠܐ ܝܠܗ ܐܬܝܐ ܥܠ ܐܪܥܐ، ܥܡ ܗܕܟ ܝܘܢ ܒܐܡܪܐ ܠܘܟ إنه ܠܐ ܝܠܗ ܒܕܘ ܫܘܝܐ، قرار ܦܝܫܐ ܝܠܗ رفوف، ܠܐ ܝܠܗ ܐܚܟܝ ܓܢܝܐ ܕܐܡܪܝܟܝ̈ܐ ܘܠܐ ܓܢܝܐ ܕاتحاد الأوروبي. ܐܚܢܢ ܝܘܚ ܙܒܘܢ̈ܐ ܐܝܟ ܐܘܡܬܐ ܓܘ ܕܐܘ ܡܠܘܐܐ. ܓܘ ܕܐܢܝ ܡܢܗ. ܗܠ ܗܕܝܐ ܠܐ ܝܘܚ ܡܨܝܐ، على الأقل ܐܝܬܠܢ، ܒܣ ܠܐ ܝܠܗ ܒܕܗܘ ܫܘܝܐ ܚܝܠܢܐ ܕܐܝܬܠܗ ܐܡܘ̈ܬܐ ܐܚܪ̈ܢܐ، ܗܘܐ ܠܢ lobbies ܓܘ ܕܐܢܝ ܐܬܪ̈ܘܬܐ ܕܝܠܗ ܡܛܪܣܬܐ ܕܦܘܣܩܢ̈ܐ ܬܡܐ. ܒܙܘܕܐ أمريكا والاتحاد الأوروبي. ܐܝܬܠܢ، ܒܣ ܠܐ ܝܠܗ ܒܕܗܘ ܫܘܝܐ ܓܘܪܐ. ܐܝܬܠܘܟ ܡܝܩܪܐ ܠܘܐܝ ܡܝܟܐܝܠ ܝܠܗ، ܣܬܝܦ ܐܘܫܥܢܐ ܝܠܗ، ܡܝܟܠ ܝܘܫ ܝܠܗ. ܐܢܐ ܠܐ ܒܥܝܢ ܬܚܪܬ ܫܡܢ̈ܐ، ܣܒܒ ܩܕ ܠܐ ܩܝܬܐ ܒܐܝܩܪܐ ܕܟܠ ܚܘܪ̈ܢܐ. ܐܚܢܝ ܠܐ ܩܝܬܐ ܒܐܝܩܪܐ. ܠܐ، ܝܥܢܝ ܣܒܒ ܐܝܓܗ ܕܐܡܪ ܠܐ ܝܠܗ ܒܕܗܘ ܫܘܝܐ ܩܕ ܠܐ ܡܒܝܢܐ ܩܝܬܐ ܝܠܗ ܒܐܝܩܪܐ ܕܫܡܢ̈ܐ، ܟܠܗ ܝܠܗ ܚܘܪ̈ܢܢ ܦܠܚܐ ܝܠܗ، ܐܝܢܐ ܐܢ ܥܒܕܬ ܠܗ مقارنة، مثل، ܝܥܢܝ ܐܡܘ̈ܬܐ ܕܝܢܐ ܦܠܚܐ ܓܘ عراق، 100 ܓܘ 100 lobby ܕܝܗ ܒܘܫ ܚܝܠܢܐ ܝܠܗ، ܘܒܘܫ ܡܨܝܐ ܝܠܗ مثل ܪܒܝ، ܒܣ ܐܚܢܝ ܓܪܓ ܟܠ ܡܢܕܝ ܒܓܠܝܘܬܐ ܐܡܪܚ ܠܗ ܩܐ ܒܢܝ̈ ܥܡܢ. ܗܠ ܐܝܡܢ، ܝܥܢܝ ܐܢܐ ܠܐ ܡܨܢ ܗܡܙܡܢ ܠܪܒܝ ܐܕܬ ܩܕ ܠܐ ܩܝܬ ܒܐܝܩܪܐ، ܘܠܐ ܡܨܢ ܗܡܙܡܢ. ܠܐ، ܠܐ ܝܠܗ ܡܠܘܐܐ ܬܡܐ، ܝܥܢܝ ܐܢ ܐܢܐ ܠܐ ܝܘܢ ܦܠܚܐ ܕܘܙ، ܓܪܓ ܐܡܪܬ ܠܝ ܠܐ ܝܘܬ ܦܠܚܐ ܕܘܙ. ܐܢܐ ܠܐ ܐܡܪܝ ܠܐ ܝܘܢ ܦܠܚܐ ܕܘܙ. ܐܢܐ ܐܡܪܐ ܝܘܢ ܠܐ ܝܠܗ ܦܘܠܚܢܐ، ܠܐ ܝܠܗ ܒܕܗܘ ܫܘܝܐ ܩܕ ܡܨܚ ܓܪܫܚ ܠܗ ܦܘܣܩܢܐ ܕܐܢܝ ܐܡܘ̈ܬܐ ܩܡ ܗܝܪܬܐ ܕܝܢ. ܟܠܢ، ܠܐ ܝܠܗ ܒܣ ܬܡܐ ܡܠܘܐܐ. ܐܘܦ ܓܒܐ ܕܝܢ، ܟܠܢܐܝܬ ܓܘ ܐܬܪܐ، ܡܓܪܘܒܐ ܝܘܚ ܡܢ قنصليات، ܡܢ سفارات، ܡܢ United Nations ܠܐܟܐ، ܐܝܢܐ ܚܙܝܐ ܝܘܚ ܩܕ ܠܐ ܝܘܚ ܗܘ ܝܘܩܪܐ ܚܝܠܢܐ ܩܕ ܐܢܝ ܐܡܘ̈ܬܐ ܡܘܪܝ ܠܢ ܓܘ حسابات، ܘܐܘܐ ܝܠܗ ܩܛܪܐ ܪܒܐ ܓܘܪܐ. ܬܚܡܢܬܢ ܓܪܓ ܗܘܝܐ ܕܐܟܝ ܡܨܚ ܐܚܢܝ ܥܒܪܚ ܓܘ حسابات ܕܐܢܝ دول، ܘدور ܗܘ ܒܘܫ ܓܘܪܐ ܓܘ ܕܐܝܐ ܝܗܘܐ المهجر، ܡܢ ܣܒܒ ܠܐ ܡܢܫܬ ܒܘܫܝܘܬܐ ܕܥܡܢ ܗܕܝܐ ܬܡܐ. مثل ܢܘܚ ܡܬܠܐ ܗܕܝܐ ܓܘ ܐܘܣܬܪܠܝܐ، ܚܘܟܡܐ ܒܘܫ ܩܘܪܒܐ ܝܠܗ ܒܢܘܢ̈ܐ ܕܥܡܢ ܡܢ ܐܡܪܝܟܐ ܘܡܢ ܝܘܪܘܦ. ܩܡܘܕܝ؟ معادلة ܝܠܗ. ܐܝܓܗ ܕܗܘܬ ܐܢܬ ܝܘܩܪܐ ܓܘ ܚܕܟܡܐ ܫܘܦܢ̈ܐ، ܚܘܟܡܐ ܒܥܒܕ ܠܘܟ حساب. ܐܝܓܗ ܕܐܬܐ ܒܥܐ ܡܢܕܝ ܡܢܘܟ، بالمقابل ܓܪܓ ܝܗܒܠܘܟ ܡܢܕܝ. ܓܘ انتخابات، ܐܢܫ̈ܐ ܕܝܢ ܗܘܝܐ ܝܠܗ ܚܕ ورقة ܪܒܐ ܓܘܪܬܐ ܩܐ ܡܣܩܬܐ ܕܐܘܐ ܓܒܐ ܝܢ ܡܣܩܬܐ ܕܐܘܐ ܓܒܐ ܓܘ ܐܘܣܬܪܠܝܐ. ܩܐ ܒܘܬ ܗܕܟܐ ܚܙܬ ܠܗ ܟܠ prime minister ܕܐܣܩ، ܝܗܘܐ ܩܘܪܒܐ ܡܢ ܒܢܘܢ̈ܐ ܕܐܘܡܬܢ، ܝܚܕܪ مناسبات، ܬܡܐ ܣܒܒ ܥܡܢ ܝܠܗ ܝܘܩܪܐ ܘܬܡܐ ܡܨܝܐ ܝܠܗ ܩܕ ܗܘܐ ܚܝܠܐ ܘܦܠܚܬܐ ܡܢ ܚܘܟܡܐ ܕܬܡܐ. ܐܝܢܐ ܡܥܒܕܢܘܬܐ ܕܐܘܣܬܪܠܝܐ ܟܡܐ ܝܠܗ ܒܪܩܘܒܠ ܐܡܪܝܟܐ ܘܝܘܪܘܦ؟ ܝܠܗ ܪܒܐ ܒܘܫ ܒܨܘܪܬܐ. ܦܐ ܐܚܢܢ ܐܢ ܡܨܚ ܗܘܐ ܓܘ ܚܩܠܐ ܐܘܡܬܢܝܐ، ܓܘ ܚܩܠܐ ܐܘܡܬܢܝܐ، ܡܨܚ ܗܘܐ ܩܕ ܦܘܣܩܢ̈ܐ ܕܓܒ̈ܐ ܕܝܢܐ ܡܓܘܓܐ ܦܘܠܝܛܝܩ ܕܐܡܪܝܟܐ والاتحاد الأوروبي ܓܪܫܚ ܗܘܐ ܠܗ ܠܟܣܠܢ، ܝܗܘܐ ܪܒܐ ܨܦܝܝ. ܘܡܨܚ ܗܘܐ ܩܕ ܐܚܢܝ ܐܢܙܝܢ، ܐܢܝ ܩܘܪܒܐ ܠܐ ܝܢܐ ܝܠܗ. ܝܥܢܝ سياسة ܕܝܗ ܝܠܗ ܒܘܫ ܙܘܕܐ، ܐܢܝ مصلحة ܕܝܗ ܐܝܟܐ ܝܠܗ. ܐܚܢܝ ܡܠܘܐܐ ܝܠܗ ܟܡܐ ܡܨܚ ܥܒܪܚ ܓܘ مصلحة ܕܐܢܝ دول. ܟܡܐ ܡܨܚ ܗܘܚ ܡܥܒܕܢ̈ܐ ܩܐ ܕܗܘܝ ܡܗܝܪܢ̈ܐ ܛܠܠܢ ܡܢ ܣܒܒ ܐܬܝ ܝܠܗ ܗܝܟ ܚܕ ܠܐ ܐܬܐ ܩܐ ܟܡܘܬܐ ܕܥܝܢܐ. ܗܕܝܐ ܒܣ ܦܚܠܬܐ ܩܛܢܘܟ ܪܒܝ. ܐܝܟ ܕܝܕܥܚ ܓܘ ܘܕܪ ܓܠܘܬܐ ܐܢܝ ܕܝܠܗ lobbies ܕܝܢ ܬܡܐ، ܟܠ ܚܕ ܒܚܕ ܦܨܠܐ ܝܠܗ ܐܣܝܪܐ ܒܚܕ جهة، ܝܢ ܚܕܟܡܐ أجندات. ܝܥܢܝ ܒܥܝܬ ܐܢܐ ܡܬܚܪܢ ܫܡܢ̈ܐ، ܠܝܬ ܠܝ ܗܝܟ ܫܡܢ̈ܐ. ܝܥܢܝ ܝܠܗ ܐܝܟ ܦܪܨܘܦܐ ܘܝܢ ܝܠܗ ܐܝܟ ܫܘܬܐܣܐ. ܝܥܢܝ ܐܝܟ ܫܘܬܐܣܐ ܕܚܘܝܕܐ ܕܐܬܘܪ̈ܝܐ ܕܝܗܘܐ الاتحاد الآشوري العالمي. ܝܥܢܝ ܐܦ ܗܘ ܝܠܗ ܐܣܝܪܐ ܒܚܕܟܡܐ ܫܘܦܢ̈ܐ، ܝܢ ܚܕܟܡܐ ܐܢܫ̈ܐ، ܝܢ ܚܕܟܡܐ ܓܒ̈ܐ، ܝܢ ܚܕܟܡܐ أجندات ܐܚܪ̈ܢܐ. كذلك ܐܝܟ ܦܪܨܘܦܐ. ܗܠܐ ܙܐ ܐܢܐ ܗܠ ܐܝܡܢ ܐܢܐ ܫܒܩܢ ܐܢܐ ܐܢܫ̈ܐ ܩܕ ܗܘܝ ܡܡܬܠܢ̈ܐ ܕܝܝ ܝܢ lobbies ܕܝܝ ܬܡܐ؟ ܐܝܟ ܕܓܪܓ ܗܘܐ ܠܘܟ ܓܪ ܐܝܟ ܓܒܐ، ܐܢܐ ܠܐ ܝܠܗ ܡܥܢܝܐ ܟܣܠܝ ܒܣ ܓܒܐ ܕܒܢܝ̈ ܢܗܪܝܢ. ܐܢ ܝܠܗ ܙܘܥܐ ܘܐܢ ܝܠܗ مجلس ܘܐܢ ܝܠܗ ܐܚܪܢܐ ܘܐܚܪܢܐ ܘܐܚܪܢܐ ܘܟܠܗ ܓܒ̈ܐ. ܝܥܢܝ ܐܢܐ ܠܐ ܒܥܝܢ ܡܬܚܪܬ ܫܡܢ̈ܐ، ܠܐ، ܟܠ ܚܕ ܫܘܦܐ ܠܐ ܗܘܝܐ ܕܘܙ، ܒܣ ܡܠܘܐܐ ܝܠܗ كالآتي. ܟܠ ܓܒܐ، ܟܠ ܫܘܬܐܣܐ ܕܡܨܐ، طبعا ܫܘܬܐܣ̈ܐ ܪܒܐ ܝܠܗ، تحديدا ܓܘ ܐܡܪܝܟܐ، ܕܡܨܐ ܗܘܐ ܡܗܝܪܢܐ ܩܐ ܐܢܫ̈ܐ ܕܝܢ ܠܐܟܐ، ܘܡܬܬܐ ܕܙܕܩܐ ܠܝܬܘܬܐ ܘܡܥܒܪܬܢ ܐܚܢܢ ܩܕ ܗܘܚ ܚܕ ܣܗܡܐ ܡܢ ܬܚܡܢܝܬ̈ܐ ܕܐܢܝ ܐܡܘܬ̈ܐ، ܐܚܢܢ ܒܬ ܗܘܚ ܛܥܢܢ̈ܐ ܕܡܢܬܐ ܡܢ ܕܝܗ. ܘܐܘ ܕܠܐ ܗܘܐ، 100 ܓܘ 100 ܐܢܐ ܐܝܟ ܕܐܡܪܝ ܛܠܠܘܟ ܫܘܝܐ ܠܐ ܝܠܗ ܒܕܗܘ ܦܨܠܐ ܕܐܚܢܝ ܒܥܝܚ ܠܗ، ܐܝܢܐ ܡܓܪܒܝܬܐ ܐܝܬܢ ܡܢ ܓܒܢ ܘܡܢ ܓܒ ܕܐܢܝ، ܘܒܗܝܒܝ ܝܘܚ ܩܕ ܡܨܚ على الأقل ܓܘ ܕܥܬܝܕ ܗܘܐ ܚܕ ܡܢܕܝ ܒܘܫ ܡܛܟܣܐ، ܗܘܐ ܚܕ ܡܢܕܝ ܒܘܫ ܚܝܠܢܐ، ܩܕ ܡܨܝ ܐܢܐ ܐܬܪ̈ܘܬܐ ܗܘܐ ܠܗ ܡܥܒܕܢܘܬܐ ܠسياسة ܕܐܬܪ̈ܘܬܐ، ܐܬܪܐ ܕعراق، ܩܕ ܗܐ ܡܬܬܐ ܕܙܕܩܐ ܠܝܬܘܬܐ. ܕܘܣ. ܪܒܝ، ܐܝܬܠܝ ܒܘܩܪܐ أكيد، ܝܥܢܝ ܝܠܗ ܚܕ ܒܘܩܪܐ ܪܒܐ ܐܢܢܩܝܐ. ܐܝܟܐ ܝܠܗ ܕܫܬܐ ܕܢܝܢܘܐ؟ ܠܐ ܐܝܟܐ ܝܠܗ ܓܘܓܐ ܕܫܬܐ ܕܢܝܢܘܐ؟ ܡܘ ܝܠܗ ܕܥܬܝܕ ܕܝܗ، ܡܘ ܝܠܗ مصير ܕܝܗ؟ ܐܢܐ ܚܫܒܢ ܗܘܠܗ ܦܘܠܝܬܐ ܓܪܒܝܐ ܘܬܝܡܢܐ ܘܫܡܐ. ܐܝܬܠܢ ܒܣ ܒܟܪܝܘܬܐ ܣܒܒ ܕܐܢܢ. ܐܝܬܠܢ ܙܕܘܥܬܐ ܡܢ ܕܗܘ ܡܠܘܐܐ ܩܕ ܕܫܬܐ ܕܢܝܢܘܐ، ܗܝ خريطة ܓܝܣܝܬܐ ܕܝܠܗ ܬܡܐ، ܡܫܚܠܦܐ ܦܝܫܐ خريطة ܦܘܠܝܛܝܩܝܬܐ. ܐܝܢܐ ܐܘ ܡܢܕܝ ܕܚܙܝܐ ܝܠܗ ܩܕ ܕܫܬܐ ܕܢܝܢܘܐ ܘمطالب ܕܝܢ ܝܠܗ ܩܕ ܦܝܫܐ ܡܘܪܚܩܬܐ ܡܢ صراع ܕܝܠܗ ܗܘܝܐ ܒܝܠ إقليم ܘܒܝܠ مركز. ܗܘܐ ܚܕ ܡܢܕܝ ܦܪܝܫܐ ܕܓܢܗ. ܘܚܫܒܢ ܓܘܫܬܐ ܝܠܗ ܩܕ ܚܘܟܡܐ ܕمركز مناطق متنازع ܐܠܗ ܡܕܥܪܐ ܩܐ ܐܢܫ̈ܐ ܕܝܗ ܘܐܢܝ ܥܒܕܝ إدارة ܕܓܢܗ ܒܓܢܗ. ܝܥܢܝ ܐܚܬܘܢ ܡܢ إقليم ܝܬܘܢ ܝܢ ܠܐ، ܗܘܝܐ ܗܘܦܪܟܝܐ؟ ܕܫܬܐ ܕܢܝܢܘܐ ܗܘܝܐ ܗܘܦܪܟܝܐ، ܗܘܝܐ ܒܘܫ ܥܠ ܡܢ ܗܘܦܪܟܝܐ، ܚܕ ܡܢܕܝ إداري ܕܓܢܗ، ܦܪܢܣܝܐ ܕܓܢܗ، ܗܘܝܐ ܐܣܝܪܬܐ ܒܚܘܟܡܐ ܕܒܓܕܕ. ܘأمنياً؟ أمنياً ܐܢܫ̈ܐ ܕܓܢܗ ܡܚܡܝ ܠܗ. ܐܝܬ ܗܘܐ ܠܘܟܘܢ ܛܠܒ ܐܫܬܐ ܝܬܒܬܐ ܟܠܗ ܓܒ̈ܐ. ܗܪ ܕܪܚ ܠܕܗܘ ܡܠܘܐܐ. تجمع تنظيمات ܝܠܗ ܡܘ ܒܥܝܬ ܐܡܪܝܬܘܢ ܠܗ سياسية لأبناء شعبنا. ܐܝܓܗ ܐܝܬ ܠܘܟܘܢ ܚܫܒܐ ܐܚܪܢܐ ܐܚܬܘܢ. ܣܒܒ ܒܣ ܗܝ ܓܡܥܝܬܐ ܚܫܒܢ ܝܬܘܢ ܝܬܝܒܐ ܡܢܗ. ܗܝ ورقة ܕܝܬܘܢ ܦܠܝܚܐ ܠܗ ܕܝܗ. ܣܗܡܐ ܙܘܕܐ ܦܠܛ ܠܗܘܢ ܘܓܪܫ ܠܗܘܢ ܚܕ ܠܐ ܓܘܓ ܠܗ ܒܕܗܝ مطالب. ܗܠܐ موقف ܕܝܘܟܘܢ ܡܢ ܕܐܢܐ ܓܒ̈ܐ ܡܘܕܝ ܝܠܗ ܐܚܬܘܢ؟ ܐܝܟ ܒܢܝ̈ ܢܗܪܝܢ ܝܥܢܝ. ܗܝ ورقة ܕ6/3 ܝܠܗ ܗܝ ورقة ܒܘܫ ܡܒܘܫܠܬܐ ܘܒܘܫ ܗܘܝܐ إجماع ܐܠܗ ܕܝܗ ܡܢ ܓܒ̈ܐ، إجماع ܘܐܘܝܘܬܐ ܡܢ ܓܒ̈ܐ ܕܝܢܐ ܦܠܚܐ ܓܘ ܐܬܪܐ. ܐܝܬ ܗܘܐ ܠܢ ܗܝܒܝ ܩܕ ܐܢ ܦܘܣܩܢ̈ܐ ܕܝܗܘܐ ܬܡܐ ܦܠܚܚ ܗܘܐ ܟܠܢ ܡܚܕܕܐ ܠܗ ܩܐ ܡܬܝܬܐ ܕܝܬܝܒܘܬܐ. ܘܐܢ ܦܘܣܩܢ̈ܐ ܒܥܝܬ ܬܚܪܢܐ، ܐܝܬ ܗܘܐ ܡܢܕܝܢ̈ܐ، ܐܝܢܐ ܐܝܬ ܡܢܕܝܢ̈ܐ ܐܢܢܩܝ̈ܐ ܓܘ ܚܕ ܡܢܝܗܝ ܝܗܘܐ ܡܠܘܐܐ ܕܗܘܦܪܟܝܐ ܘܡܓܘܫܬܐ ܕقرار رقم 16/2014 ܕمجلس الوزراء العراقي. ܐܝܢܐ ܥܠܬܐ ܕܦܫܡܬܐ ܝܗܘܐ مؤتمر بروكسل ܝܗܘܐ ܗܘ مفصل، ܗܝ ܦܪܫ ܐܘܪ̈ܚܬܐ ܕܗܘܐ ܠܗ. مؤتمر بروكسل هل دقيقة ܐܚܪܝܐ ܓܘܓܐ ܝܗܘܐ استناداً ܠܕܗܝ ورقة ܕ6/3. ܕܫܬܐ ܕܢܝܢܘܐ ܗܘܝܐ ܐܣܝܪܬܐ ܒܩܢܛܪܘܢ ܘتفاصيل ܐܚܪܢܐ ܕܝܢܐ ܓܘܗ. ܐܝܢܐ ܡܢܕܝ ܕܒܪܐ ܠܗ ܩܕ ܡܕܒܪ̈ܢܐ ܕمؤتمر بروكسل ܓܘ دقيقة ܐܚܪܝܐ ܡܫܘܪܐ ܠܗܘܢ ܡܫܚܠܘܦܐ ܠܗ أجندة، ܘܠܐ ܐܚܢܢ ܘܓܒ̈ܐ ܐܚܪ̈ܢܐ ܕܝܗܘܘ مقاطعين ܩܐ مؤتمر بروكسل، هل دقيقة ܐܚܪܝܐ ܝܘܚ ܗܘܐ ܫܘܬܦܢ̈ܐ. ܐܝܢܐ ܐܝܬ ܗܘܐ ܠܢ ملاحظات، ܓܪܓ ܚܘܟܡܐ ܕعراق ܗܘܐ ܬܡܐ ܘتفاصيل ܐܚܪ̈ܢܐ. ܐܝܢܐ ܐܝܓܗ ܐܬܐ ܠܗ بيان الختامي، ܚܙܐ ܠܢ ܐܝܢܐ 180 درجة ܡܘܦܬܠܗ ܩܐ ܒܘܬ ܗܕܟܐ ܥܒܕ ܠܢ مقاطعة مؤتمر بروكسل. ܐܢܐ ܐܝܟܐ ܒܥܝܢ ܐܬܢ؟ ܚܕ مجموعة ܡܢ ܓܒ̈ܐ ܥܒܕ ܠܗ تنصل ܡܢ ܕܗܝ ورقة. ܓܪܫ ܠܗܘܢ ܡܢܗ ܘܚܫ ܠܗܘܢ ܠܚܕ ورقة ܐܚܪܬܐ ܩܡ ܡܨܠܝ ܠܗ. ܐܟܐ، ܒܣ ܩܕܡ ܥܕܢܐ ܐܚܬܘܢ ܟܝܢܐ ܕܒܢܝ̈ ܢܗܪܝܢ ܝܘܬ ܗܘܐ، ܗܠܐ ܠܐ ܝܘܬ ܡܫܘܬܐܣܐ ܓܒܐ. ܐܝܬ ܗܘܐ ܠܘܟܘܢ contact ܡܢ ܕܐܢܝ ܓܒ̈ܐ؟ ܐܢ ܝܠܗ ܕمجلس ܝܠܗ، ܐܢ ܝܠܗ ܕܒܝܬ ܢܗܪܝܢ ܝܠܗ، ܐܢ ܝܠܗ ܐܬܪܢܝܐ، ܐܢ ܝܠܗ ܐܝܢܝ ܐܚܪܢܐ ܓܒ̈ܐ، ܗܘܐ ܠܘܟܘܢ ܚܕ contact ܡܢܗ، ܘحتى ܩܐ ܕܡܘ ܐܡܪܝ ܫܡܐ ܕܝܗ، تشكيل كابينة الوزارية ܓܘ ܐܩܠܝܡܐ، ܘܬܝܒ ܡܢܗ ܘܝܕܥ contact ܡܢܗ. ܗܠܐ ܕܐܟܝ يخالفك بموضوع ما وأنتم متفقين مسبقاً عليه؟ ܝܥܢܝ ܕܐܟܝ ܫܚܠܦ ܡܢܘܟ ܘܐܬܝ ܩܕܡ ܥܕܢܐ ܬܝܒܝܬܘܢ ܣܙܓܪܝܬܘܢ ܬܘܓܒܪܝܬܘܢ ܟܠ ܡܢܕܝ؟ ܗܡܙܡܬ ܪܒܐ ܕܘܣ ܝܠܗ ܚܙܝ. ܐܚܢܢ ܡܢ ܝܘܡܐ ܕܫܬܐܣܬܐ ܕܟܝܢܐ ܕܒܢܝ̈ ܢܗܪܝܢ، ܐܘ ܩܕܡ ܡܢ ܕܝܗ، ܐܝܓܗ ܐܬܐ ܠܗ ܡܠܘܐܐ ܕتجمع ܩܐ تأسيس، ܚܫ ܐܚܢܢ ܝܘܚ ܗܘܐ ܓܘ ܦܩܘܕܘܬܐ ܕܙܘܥܐ، ܝܘܚ ܗܘܐ ܣܢܕܢ̈ܐ ܩܐ ܡܠܘܐܐ ܕتجمع. ܩܡܘܕܝ؟ ܡܢ ܣܒܒ ܡܓܪܘܒܐ ܝܘܚ ܗܘܐ ܩܕ ܗܘܐ ܠܢ خطاب موحد، ܐܙܠܚ ܡܚܕܕܐ بدل ܕܗܝ ܫܪܕܡܐ ܕܝܗܘܐ موجودة ܩܕܡ ܥܕܢܐ. ܡܨܐ ܠܢ، حد ما ܡܨܐ ܠܢ، ܘܡܢ ܒܬܪ ܕܗܝܓܗ ܐܘܦ ܐܚܢܢ ܬܚܡܢܝܬܢ ܪܒܐ ܡܕܘܩܐ ܝܗܘܐ ܡܢ تجمع، ܐܦܢ ܠܐ ܝܘܚ ܗܘܐ ܓܘ تجمع، ܘܡܘܩܥܐ ܝܘܚ ܪܒܐ ورقة ܡܢ ܚܕܕܐ. ܗܠ دقيقة ܐܚܪܝܐ ܡܨܐ ܠܢ ܚܕ ܡܠܘܐܐ ܘܒܘܫ ܐܢܢܩܝܐ ܟܣܠܝ ܝܗܘܐ ܡܠܘܐܐ ܕܐܢ ܓܒ̈ܐ ܕܝܗܘܐ ܥܒܕܐ مطالبة ܩܕ ܕܫܬܐ ܕܢܝܢܘܐ ܗܘܝܐ ܐܣܝܪܬܐ ܒܐܩܠܝܡܐ، ܡܨܐ ܠܢ ܩܕ ܦܐܫ ܫܘܚܠܦܐ 180 درجة اتجاه ܩܕ ܐܙܠ ܩܐ ܗܘܦܪܟܝܐ ܗܘܝܐ ܐܣܝܪܬܐ ܒܒܓܕܕ. ܒܣ ܗܠܐ ܚܕ ܓܗܐ ܐܚܪܬܐ ܗܘܠܗ ܛܠܒܐ ܐܢܝ ܬܪ ܫܘܦ ܡܢ ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܐܝܓܗ ܕܐܡܪ ܠܘܟ مؤتمر بروكسل ܝܗܘܐ مفصل، ܥܠܬܐ ܕܦܫܡܬܐ ܝܗܘܐ ܩܕ ܐܢܝ ܓܒ̈ܐ ܠܐ ܡܨܐ ܠܗܘܢ ܟܠܝ ܠܗ ܗܝ ܟܠܝܬܐ ܕܝܗܘܐ مطلوبة. ܠܐ ܡܨܐ ܠܗܘܢ، ܐܝܬ ܠܗܘܢ أجندات خاصة، ܐܝܬ ܠܗܘܢ أجندات ܕܐܚܪ̈ܢܐ ܒܥܝ ܡܓܘܓܝ ܠܗ، ܐܝܢܐ ܡܠܘܐܐ ܝܗܘܐ ܩܕ ܓܪܫ ܠܗܘܢ ܘܠܐ ܥܒܕ ܠܗܘܢ استمرار. ܐܝܢܝ ܓܒܐ ܒܘܫ ܩܘܪܒܐ ܝܠܗ ܚܘܪܒܝ؟ ܐܚܢܢ ܒܬܚܡܢܬܐ، ܓܘ ܬܚܡܢܬܐ. ܓܘ ܦܘܠܚܢܐ ܘܓܘ ܬܚܡܢܬܐ. ܓܘ ܬܚܡܢܬܐ ܓܠܝܐܝܬ ܙܘܥܐ ܘܐܬܪܢܝܐ ܗܕܝܐ ܒܘܫ ܩܘܪܒܐ ܝܠܗ ܐܠܗ ܡܢ ܟܠܗ ܓܒ̈ܐ. ܡܡܬܠܢܐ ܕܐܬܪܢܝܐ ܓܘ ܟܪܟܘܟ ܝܗܘܐ ܓܘ ܕܗܝ ܓܡܥܝܬܐ ܕܡܪܡܝ ܗܘܐ ܥܠܡ ܕܟܘܪܕܣܬܢ، ܝܥܢܝ. ܝܗܘܐ ܗܘ، ܐܝܢܐ ܐܦ ܓܘ ܕܗܝ ܚܪܬܐ ܡܨܐ ܠܗ ܩܕ ܐܡܪ ܬܪܦܪܢܕܘܡ؟ ܠܐ. ܦܐ ܝܠܗ ܓܘ ܬܚܡܢܝܬ̈ܐ ܒܘܫ. ܐܘܟܝ. ܝܥܢܝ ܕܝ ܡܨܚ ܐܡܪܚ ܐܢ ܐܝܬ ܠܗ مقارنة ܒܓܒ̈ܐ ܐܚܪ̈ܢܐ، ܠܐ، مواقف ܕܝܗ ܒܘܫ ܝܠܗ. ܒܘܫ، ܝܠܗ ܒܘܫ. ܗܠܐ ܚܙܚ. ܗܕܝܐ ܐܢܐ ܬܠܬܐ ܓܒ̈ܐ، ܚܙܘ ܥܘ ܒܢܝ̈ ܢܗܪܝܢ ܘܐܬܪܢܝܐ. ܡܨܚ ܐܡܪܚ متفقين ܝܠܗ ܪܒܐ ܡܢܕܝܢ̈ܐ، ܪܒܐ ܡܠܘܐ̈ܐ، ܣܘܙܓܪ ܠܗ ܡܚܕܕܐ ܦܠܚܐ ܝܠܗ؟ ܝܥܢܝ ܐܢ ܐܚܪܢܐ ܦܠܛ ܠܗܘܢ، ܓܪܓ ܦܠܛܝ ܓܘ ساحة سياسية ܠܐ؟ ܐܝܓܗ ܕܝܢ ܡܪ ܠܘܟ ܦܪܫ ܐܘܪ̈ܚܬܐ ܠܐ ܐܚܪܢܐ، ܐܝܬ اختلاف جذري ܓܘ ܬܚܡܢܬܐ، ܐܝܬ اختلاف جذري ܓܘ ܚܝܪܬܐ ܥܠ ܕܥܬܝܕ ܕܐܘܡܬܢ ܕܐܟܝ ܗܘܐ ܓܘ ܐܬܪܐ، ܓܘ ܥܝܪܩ ܘܓܘ ܐܩܠܝܡܐ. ܦܪܫ ܐܘܪ̈ܚܬܐ ܝܗܘܐ مؤتمر بروكسل ܘܚܪܬܐ ܐܢ مطالب ܕܩܡ ܩܕܡܝ ܠܗ ܩܐ لجنة الاستفتاء، ܐܡܐ ܓܘ ܐܡܐ ܠܐ ܝܗܘܐ ܣܙܓܘܪܐ ܡܢܗ. ܥܕܢܐ ܦܪܩܐ ܝܠܗ، ܐܝܬܠܝ ܦܠܓܐ ܕܩܝܩܐ، ܒܣ ܚܕ ܒܘܩܪܐ. ܐܚܢܢ ܝܕܥܚ ܟܠܢ ܫܘܬܐܣ̈ܐ ܘܓܒ̈ܐ ܓܘ ܓܠܘܬܐ ܪܒܐ ܐܝܬܠܢ. ܐܫܘܪ ܙܘܒܛܢܬܐ ܝܠܗ؟ ܡܨܚ ܓܘܓܚ ܠܗܘ مصطلح؟ ܒܣ ܦܠܓܐ ܕܩܝܩܐ. ܝܥܢܝ ܐܚܢܢ ܐܫܘܪ ܒܣ ܝܥܢܝ ܗܘ مصطلح ܡܨܢ ܐܢܐ ܡܦܠܚܢ ܘܦܠܚܢ ܡܨܬ ܡܦܠܚܬ ܠܗ ܘܐܢܐ أبداً ܠܐ ܝܘܢ ܕܪܩܘܒܠ ܩܕ ܣܩܦܐ ܕمطالب ܕܝܢ ܟܡܐ ܗܘܐ، ܓܒ̈ܐ ܐܚܪ̈ܢܐ ܟܡܐ ܗܐ، ܗܠܐ ܓܘ ܕܗܝ. ܐܝܢܐ ܐܫܘܪ ܚܕ ܚܝܪܬܐ ܐܝܬܢ ܒܣ ܠܐ ܝܠܗ ܕܘܙ، ܐܫܘܪ ܠܐ ܝܠܗ ܒܣ ܕܗܘܟ ܘܐܪܒܝܠ ܘܕܫܬܐ ܕܢܝܢܘܐ. ܐܫܘܪ ܒܕܘܩܐ ܬܫܥܝܬܢܐܝܬ ܡܛܝܐ ܗܠ ܗܟܪܝ ܒܣ ܐܬܝ ܕܪܐ ܚܕ ܓܗܐ ܐܚܪܬܐ ܡܠܘܐܐ ܕܡܢܝܢܐ. ܗܕܝܐ ܐܢܐ ܠܐ ܡܨܢ، ܠܐ، ܐܝܟ ܐܪܥܐ ܐܢܐ ܗܡܙܘܡܐ، ܐܢܐ ܗܡܙܘܡܐ ܐܝܟ ܐܪܥܐ. ܐܫܘܪ ܙܘܒܛܢܬܐ ܝܠܗ ܓܘ ܬܘܪܟܝܐ ܘܓܘ ܐܝܪܢ ܘܓܘ ܥܝܪܩ ܘܓܘ ܣܘܪܝܐ. ܠܐ، ܣܒܒ ܚܕܟܡܐ ܦܠܚܐ ܝܠܗ إنه ܐܫܘܪ ܙܘܒܛܢܬܐ ܝܠܗ ܘܓܪܓ ܚܪܪܝܬܘܢ ܠܗ ܘܓܪܓ ܗܝܓܗ ܠܐ ܝܠܗ ܒܣ ܠܐܟܐ ܪܒܝ، ܝܠܗ ܗܝܓܗ ܐܘܐ مصطلح ܝܠܗ عام، ܝܥܢܝ خريطة ܒܝܬ ܢܗܪܝܢ ܝܢ ܐܡܦܪܛܘܪܝܐ ܐܬܘܪܝܬܐ ܟܠܢ ܝܕܥܚ ܡܐܝܟܐ ܗܘܐ ܗܠ ܐܝܟܐ، ܐܘܐ ܣܗܡܐ ܗܝܓܗ ܕܝܠܗ ܙܘܒܛܢܐ، ܐܝܬ ܣܗܡܐ ܐܚܪܢܐ ܝܠܗ ܙܘܒܛܢܐ، ܠܐ ܝܠܗ ܐܚܟܝ ܐܘܐ، ܓܪܓ ܡܬܚ ܠܗ ܓܘ ܒܠܢ. ܒܣܝܡܐ ܪܒܐ. ܐܢܬ ܒܣܝܡܐ ܪܒܐ. ܚܙܝܢ̈ܢ ܚܒܝܒ̈ܐ، ܗܠ ܐܟܐ ܐܬܝܐ ܝܘܚ ܠܚܘܬܡܐ ܕܚܠܩܬܢ ܘܬܦܩܬܢ ܡܢ ܡܝܩܪܐ ܐܕܕ ܝܘܣܦ. ܣܦܘܪܘ ܠܢ ܓܘ ܚܠܩܝ̈ܬܐ ܐܚܪ̈ܢܐ ܘܬܦܩܝ̈ܬܐ ܐܚܪ̈ܢܐ. ܒܣܝܡܐ ܪܒܐ. ܐܢܬ ܒܣܝܡܐ ܪܒܐ. ܚܝܬ ܠܬܘ.